ພຸດທະມາມະກະທັງຫຼາຍ ຊຶ່ງເປັນບໍລິສັດທັງ ພິກຂຸສາມະເນນ ອຸບາສົກ ອຸບາສິກາ ຜູ້ທີ່ບຳລຸງພຸດທະສາສະໜາ ມີໂອກາດມາຮ່ວມກັນບຳເພັນກາຍ ວາຈາ ໃຈ ພໍສົມຄວນ. ການຟັງເທດຕັ້ງໃຈໃຫ້ພາກັນເຕືອນ ເຕືອນໃຈຂອງເຈົ້າຂອງ. ຊາວພຸດເຮົາທັງຫຼາຍນີ້ ພາກັນໃຝ່ຝັນໄປຫຼາຍຢ່າງ ແຕ່ໂດຍມາກ. ສະນັ້ນ ການປະພຶດປະຕິບັດຕາມບ້ານຕາມເມືອງເຮົາ ມັນຈຶ່ງແຫຼກເຫຼວໄປດ້ວຍຄວາມຊົ່ວທັງຫຼາຍ. ທັງພະທີ່ເທດໃຫ້ຟັງ ທັງລາວເທາະຟັງ ທັງພະເທາະ ປະກາດສິນ ທັງເຮົາກໍສະມາທານສິນ. ຖ້າຫາກວ່າເຮົາມາສັງເກດເບິ່ງຕາມທີ່ພວກເຮົາທັງຫຼາຍໃຫ້ທານ ຮັກສາສິນ ຟັງເທດມານີ້ ຄວນຊິບໍ່ມີຫຍັງເກີດຂຶ້ນນຳບ້ານນຳເມືອງເຮົາ ສົມເຫດສົມຜົນນະ ຖ້າຫາກວ່າເຮົາເຂົ້າໃຈໃນໜ້າທີ່ຂອງເຈົ້າຂອງ ໜ້າທີ່ຂອງພະຂອງເນນ ໜ້າທີ່ຂອງອຸບາສົກອຸບາສິກາ ເພື່ອຟື້ນຟູພະສາສະໜານີ້ ຖ້າຫາກວ່າເຮົາພາກັນເຂົ້າໃຈຊະຈິງໆ ສົມຄວນກັບທີ່ເສຍສະຫຼະມາຄັ້ງໜຶ່ງຫຼືຄາວໜຶ່ງ ໄດ້ມາບຳເພັນກຸສົນ ສົມຄວນກັບຕັ້ງໃຈວ່າການທຳບຸນ ຫຼືການໃຫ້ທານ ການທຳບຸນບ້ານບຸນເຮືອນ ຫຼືການສ້າງບຸນແຕ່ລະຄັ້ງລະຄາວ ທັງໝົດນີ້ລະ ລວມຄວາມມັນແລ້ວກໍເພື່ອບໍ່ເຫັນແກ່ຕົວແກ່ໂຕ ແກ່ເຈົ້າຂອງມາກ ເຫັນປະໂຫຍດສ່ວນຕົວ ເຫັນປະໂຫຍດສ່ວນລວມດ້ວຍກັນ. ນີ້ການໃຫ້ທານຄົງຊິເປັນຈັ່ງຊີ້. ດຽວນີ້ ນີ້ເພິ່ນປ່ຽນໃຫ້ການໃຫ້ທານ ແລ້ວກໍພວກຊາວພຸດທັງຫຼາຍຍິ່ງໜຽວຍິ່ງແໜ້ນ ຍິ່ງອິດສາພະຍາບາດເຂົາ ຄືຈະແຮ່ງຮ້າຍກວ່າເກົ່າ ເພິ່ນວ່າ. ນັ້ນສ່ຳກັນກັບອັນໜ້າບ້ານ ຫຼືປະຕູບ່ອນໃດບ່ອນໜຶ່ງ ເຂົາບອກວ່າ ບ່ອນນີ້ຢ່າຊິມາຍ່ຽວເສັ້ນນີ້ເດີ ຂຽນມາໄວ້ ຢ່າຊິມາຖິ້ມຂີ້ເຫຍື້ອເສັ້ນນີ້ເດີ ສົກກະປົກ. ແຮ່ງເອົາໄປເທໃສ່ບ່ອນຫັ້ນແລ້ວຫຼາຍໆໂລດ ແຮ່ງໄປຍ່ຽວໃສ່ບ່ອນຫັ້ນ ແຮ່ງເຮັດບ່ອນນີ້ເຮັດສະອາດ ແຮ່ງໄປສົກກະປົກໃສ່ ຄືຈັ່ງເປັນຈັ່ງຊັ້ນວ່າ. ອັນນີ້ສົມທີ່ເຮົາ ຖ້າຫາກວ່າເຮົາຕັ້ງໃຈໃສ່ຈິງໆນະ ໄດ້ຍິນໄດ້ຟັງໄດ້ທຳມາ ຖ້າຫາກວ່າການໃຫ້ທານຮູ້ຈັກຄວາມໝາຍຈັ່ງຊີ້ ໂອ້ຍ ບ້ານເມືອງເຮົາຢູ່ເຢັນເປັນສຸກ. ການສະມາທານສິນນີ້ ການພາກັນຮັກສາສິນນີ້ ສະມາທານສິນນີ້ ຖ້າເຮົາພາກັນຕັ້ງໃຈດີໆແລ້ວ ຈະແມ່ນຊິສະບາຍບ້ານເມືອງຂອງເຮົານະ. ນັ້ນ ທັງພໍ່ທັງແມ່ ທັງລູກທັງຫຼານ ສັ່ງສອນລູກເຕົ້າທຸກໆຄົນ ຖ້າເຂົ້າໃຈໃນການຟັງທຳ ໃນການຮັກສາສິນນະ. ນີ້ການຟັງທຳບາດນີ້ຄືກັນ ຖ້າເຂົ້າໃຈໃນການຟັງທຳຈິງໆນັ້ນ ໂອ້ຍ ແລ້ວໝົດຄືແນວ ບາດນີ້ແຕ່ເຮົາເຮັດ ອັນນີ້ເຮັດຖິ້ມເຄິ່ງໜຶ່ງ ຫຼາຍກວ່າເຄິ່ງຊ້ຳ ຫຼືຖິ້ມໝົດຊ້ຳກໍມີ. ເຮັດເປັນແຕ່ກິລິຍາໃຫ້ທານຕາມປະເພນີ ບໍ່ຕ້ອງການວ່າທານເພື່ອໃຫ້ມັນຂັດເກົາຄວາມໂລບໂມໂທໂສອອກຈາກໃຈເຮົາ ບໍ່ໄດ້ເຮັດ. ການຮັກສາສິນເພື່ອລະງັບຄວາມໂກດດຸຮ້າຍອອກຈາກໃຈຂອງເຈົ້າຂອງນີ້ ບໍ່ໄດ້ຄິດ. ການຟັງທຳເພື່ອໃຫ້ຮູ້ທົ່ວເຖິງທັງເບື້ອງຕົ້ນ ທ່າມກາງ ທີ່ສຸດ ຈັ່ງຊີ້ ບໍ່ໄດ້ຄິດ ຈັ່ງຊີ້ນະ. ແລະອາດຕະມາເປັນເດັກ ເຄີຍເກີດມານຳຜູ້ເຖົ້າ ແນວມາມອງດູໃນການກ່ອນນີ້ ດູໆໄປແລ້ວ ໂອ້ຍ ຕະຫຼອດປູ່ຍ່າຕາຍາຍທີ່ເຄີຍຄ້ຳພະຄ້ຳເນນມາຕັ້ງແຕ່ເຖົ້າຈົນຕາຍ ບໍ່ເຄີຍມີສິນຫ້າ. ຍາຍອາດຕະມານີ້ລະ ຜູ້ໜຶ່ງຢູ່ບ້ານ ສັງເກດແລ້ວ ໃຈຈັ່ງຫັນກະໄປ ຈັ່ງເພນກະໄປ ບໍ່ຮູ້ຈັກສິນຈັກໂຕ ຫຼືບໍ່ໄດ້ອີ່ຫຍັງກໍບໍ່ຮູ້ຈັກເລື່ອງ ຟັງເທດກໍບໍ່ຮູ້ຈັກເທດ ເຫັນວ່າເຖິງຄາວໄປກໍໄປກັນຊື່ໆ ໄປ ຄັນຟັງເທດກໍໄປນັ່ງຟັງ. ອັນນີ້ຄືຄວາມເຂົ້າໃຈຜິດຂອງພຸດທະມາມະກະເຮົາທັງຫຼາຍ ຜິດຫຼາຍໆ. ແລ້ວການປະພຶດປະຕິບັດບ້ານເມືອງເຮົາຈຶ່ງຊຸດໂຊມລົງຫຼາຍ ທັງລູກເຕົ້າເຫຼົ່າຫຼານກໍພະຍາຍາມວ່າຍາກສອນຍາກ ພໍ່ແມ່ທຸກຍາກລຳບາກນຳລູກນຳເຕົ້າຂຶ້ນຈັ່ງຊີ້ ແນ່ ຄັນເວົ້າໄປຫຼາຍໂດຍບໍ່ຮູ້ຈັກເລື່ອງ ສຳຄັນ ແຮ່ງບໍ່ຮູ້ຈັກເລື່ອງ ບໍ່ຮູ້ຈັກເລື່ອງ ບໍ່ຮູ້ຈັກລາວອີ່ຫຍັງ ໂດຍບໍ່ຮູ້ເລື່ອງຮູ້ລາວໃນພຸດທະສາສະໜາ. ແລ້ວເຮົາບໍ່ຄິດວ່າການໃຫ້ທານ ການຮັກສາສິນ ການຈະເລີນເມດຕາພາວະນາ, ການຟັງພະທຳມະເທດສະໜາ, ອັນນີ້ມັນເປັນຫົນທາງດີທີ່ສຸດ. ຖ້າຫາກວ່າເຮົາຕັ້ງໃຈພາກັນຟັງ ພາກັນທຳ ຄືກັນກັບ ເວົ້າງ່າຍໆ ຄືກັນວ່າ ການສະມາທານເຖິງສິນຈັ່ງຊີ້ນະ. ສິນນີ້ຄືເປັນຂໍ້ຫ້າມ, ບໍ່ແມ່ນຫ້າມຄວາມດີເດ້, ຫ້າມແຕ່ແນວມັນຜິດທັງນັ້ນນະ. ອັນຫ້າມແນວດີໆໄວ້ ບໍ່ໃຫ້ມະນຸດເຮັດຈັ່ງຊັ້ນກໍໄຄແນ່ເວີຍ. ອັນເຖິງມັນບໍ່ດີ ເຖິງມັນຫ້າມຊ້ຳນີ້ນະ, ອັນນີ້ມັນກໍ ແຕ່ບໍ່ມີໃຜຫ້າມ ມັນກໍບໍ່ດີພໍແຮງຢູ່ແລ້ວ ອັນທີ່ຕົວຂອງມັນ. ຢ່າງການຂະໂມຍຂອງກັນຢ່າງນີ້ ບໍ່ມີໃຜຫ້າມ ມັນກໍຜິດເຕັມ 100% ຂອງມັນຢູ່ແລ້ວ, ແລ້ວກໍຍັງມີຜູ້ຫ້າມອີກຊ້ຳ, ມັນກໍຍັງໄປຝ່າຝືນຈັ່ງຊີ້ນະ. ສະແດງວ່າມະນຸດເຮົາທັງຫຼາຍນີ້ຫຼົງຫຼາຍ ມືດຫຼາຍ, ມືດຫຼາຍນະ, ມັນມືດຫຼາຍ. ການບໍ່ໄດ້ຍິນບໍ່ໄດ້ຟັງ, ການຟັງເທດນີ້ຄືກັນ. ອາດຕະມາເຄີຍເຕືອນພາກັນຕັ້ງໃຈເມື່ອຟັງເທດຟັງທຳ. ໂດຍມາກເຮົາກໍຟັງເທດອາຣຳພະຄາຖາຂຶ້ນໄປ, ຂ້ອຍໂຈດເຈົ້າ ເຈົ້າໂຈດຂ້ອຍໄປຈັ່ງຊັ້ນແຫຼະ. ເທດໄປໃຫ້ມ່ວນໃຫ້ດ້າໃຫ້ລື່ນໄປ, ບໍ່ໄດ້ ພະພຸດທະເຈົ້າເພິ່ນບໍ່ໄດ້ໝາຍເຖິງການຟັງເທດ ໝາຍເຖິງຈັ່ງຊັ້ນເດ້. ບໍ່ວ່າເທດມ່ວນ ເທດງັນ ເທດສຽງດີ ສຽງບໍ່ດີ ເພິ່ນບໍ່ໄດ້ວ່າດອກ. ເພິ່ນເອົາອັດມັນ ເອົາເນື້ອທີ່ຂອງມັນດອກ, ເອົາບ່ອນແມ່ນບ່ອນດີມັນດອກ. ມັນຊິຍ່າງໄປນຳທາງຈັ່ງຊັ້ນ ມັນຊິເວົ້າກັນໄປຮອດທາງ ນຳທາງນີ້ ເວົ້າແຕ່ແນວດີໆໃຫ້ກັນຟັງ ກໍແມ່ນເທດໝົດຊຸແນວ. ການເທດມັນເປັນພາສາຂອງທຳມະ ຄຳພູດ. ເຮົາທັງຫຼາຍຄົງຊິເຂົ້າໃຈວ່ານັ່ງສະມາທິ ຫຼືໄປໃສກໍຈັ່ງຊັ້ນ ເທດ. ຄວາມເປັນຈິງເທດ ຄວາຍເຮົາກິນກ້າ ເຮົາໄລ່ມັນ ແຮ ນີ້ກໍເທດຄືກັນ. ຄືວ່າເທດໃຫ້ຄວາຍຟັງ ມັນຊິກິນເຂົ້າກິນກ້າ. ແຕ່ວ່າເຮົາລະບໍ່ໄດ້ເຂົ້າໃຈ, ເຂົ້າໃຈຜິດ ແຕ່ວ່າເຮົາໄລ່ຄວາຍ. ໄກ່ຂຶ້ນເຮືອນຈັ່ງຊີ້ ໂຊ ນີ້ກໍເທດ. ເທດໃຫ້ໄກ່ຟັງ, ຊັ້ນມັນຊິຂີ້ໃສ່ເຮືອນເຮົາ ມັນລົງ. ເຮົາບອກລູກບອກຫຼານ ມັນມີແຕ່ເລື່ອງເທດ, ມັນເປັນພາສາທຳມະຊື່ໆ. ຄຳພູດວ່າເທດ, ເທດນີ້ໝາຍການວ່າທຸ້ມ ຫຼືເທ ຫຼືແທງ ຫຼືທອດ ຊີ້ໃຫ້ເຫັນຄວາມຜິດຄວາມຖືກຕ່າງຫາກນະ. ບໍ່ແມ່ນຈຳເປັນອີ່ຫຍັງຫຼາຍແນວ, ບໍ່ແມ່ນວ່າຟັງເທດ. ສະນັ້ນ ການຟັງເທດ ຖ້າຫາກວ່າເທດສະໜາໃຫ້ຮູ້ຈັກຄວາມຈິງກັນ, ຜູ້ຟັງກໍຕ້ອງໃຈຟັງ ຮູ້ຈັກຄວາມຈິງມັນ, ໄດ້ຄວາມຈິງ ຄວາມຜິດ ຄວາມຖືກ ກໍໄປປະຕິບັດ. ຢ່າງພໍ່ບ້ານແມ່ບ້ານນີ້ຢູ່ນຳກັນ, ພໍ່ບ້ານມີໜ້າທີ່ຫຍັງ? ຮູ້ຈັກໜ້າທີ່ເຈົ້າຂອງແລ້ວບໍ່? ແມ່ບ້ານນີ້ມີໜ້າທີ່ຈັ່ງໃດເປັນແມ່ບ້ານ? ກິດການງານຂອງແມ່ບ້ານເປັນຢ່າງໃດ? ຈັ່ງຊີ້ນະ ໃຫ້ເຮົາເຂົ້າໃຈກັນທັງສອງຢ່າງນີ້. ຢາກຊິອຸປະກາລະລູກຢ່າງໃດ? ນີ້ ລູກຈະກະຕັນຍູພໍ່ແມ່ຜູ້ອຸປະກາລະແລ້ວຢ່າງໃດ? ຈັ່ງຊີ້ນະ. ແລ້ວກໍພໍ່ບ້ານກໍທຳງານຕາມໜ້າທີ່ຂອງພໍ່ບ້ານ, ແມ່ບ້ານກໍທຳງານຕາມໜ້າທີ່ຂອງແມ່ບ້ານ, ລູກກໍທຳງານຕາມໜ້າທີ່ຂອງລູກ, ພໍ່ແມ່ກໍທຳງານຕາມໜ້າທີ່ຂອງພໍ່ຂອງແມ່ ຈັ່ງຊີ້ ມັນກໍບໍ່ກ້າວກ່າຍກັນ, ມັນກໍສະບາຍ. ມັນກໍສະບາຍ. ອັນນີ້ບໍ່ຮູ້ຈັກເລື່ອງນຳ. ສະນັ້ນຄວາມຜິດທັງຫຼາຍເພິ່ນຈຶ່ງຫ້າມ, ຫ້າມ ທີ່ຮຽກວ່າສິນນີ້ລະ, ສິນນີ້ເພິ່ນຫ້າມ. ແລ້ວລອງຄິດເບິ່ງດູ ໃຜວ່າ ລອງຄິດເບິ່ງກໍໄດ້. ຄັນຊິເກີດເລື່ອງບໍ່ດີມາ ມີແຕ່ຜິດສິນເທົ່ານັ້ນລະ. ເອົາ ລອງເບິ່ງ ພໍ່ອອກກັບແມ່ອອກໝູ່ນີ້ ຄັນສິນດີໆຢູ່ບໍ່ຜິດ. ຄັນຊິຜິດກັນ ມັນຍັງມີແນວໜຶ່ງຫັ້ນນະ, ບໍ່ແມ່ນປາກກໍແມ່ນກາຍ. ອັນຊິວ່າແນວໃດຫັ້ນລະ ໃຫ້ກັນນັ້ນນະ ນະ. ລອງດູກັນຢູ່ຊື່ໆຢູ່ ບໍ່ມີຫຍັງ ບໍ່ເປັນຫຍັງດອກ. ມັນຜິດສິນ ມັນເປັນຈັ່ງຂ້າຈັ່ງຕີກັນນະ ຈັ່ງຜິດກັນ ລອງດູນະ. ຢ່າງໜຶ່ງກໍຊິເວົ້າບໍ່ມ່ວນຫັ້ນລະ ເຮັດສໍ່ສຽດ ໂພດເພີ້ເຈີ້ເພີ້ເຈ້ໄປ ບໍ່ໄດ້ເລື່ອງໄດ້ລາວ. ເຊົາໆກໍບໍ່ເຊົາ ແຮ່ງລາມໂຟງລາມໄຟ ມັນຜິດສິນນະ ຕີກັນໂລດ. ນີ້ໃຫ້ເຮົາມາພິຈາລະນາ ການສະມາທານສິນນັ້ນ ກໍຄືສະມາທານຮັກສາກາຍວາຈາຂອງເຮົານະ. ແລ້ວພວກຊາວພຸດເຮົາທັງຫຼາຍນັ້ນບໍ່ໄດ້ເຂົ້າໃຈ ການຮັກສາສິນກໍວ່າໄປນຳພະ ວ່າໄປ ວ່າໄປ ໃຈເຮົານັ້ນບໍ່ເອົາໄປຂີ້ໄປຄາຍອອກຈັກເທື່ອນະ ບໍ່ໄດ້ປະຕິບັດ. ຄັນຟັງເທດ ໃຫ້ທານ ຮັກສາສິນ ພາວະນາ ບໍ່ໄດ້ເອົາໄປປະພຶດປະຕິບັດນະ ມັນກໍຄືກັນກັບ ກັບບຸລຸດລ້ຽງໄກ່ ເພິ່ນວ່າ ລ້ຽງໄກ່ບໍ່ໄດ້ກິນໄຂ່ມັນ ໄປກິນແຕ່ຂີ້ໄກ່ ໄຂ່ມັນແມວເອົາໄປກິນ ເຈົ້າຂອງຜູ້ລ້ຽງໄກ່ກິນຂີ້ໄກ່ ນີ້ ໃຫ້ທານຢູ່ ຮັບສະມາທານສິນຢູ່ ຟັງເທດຢູ່ ຫາກບໍ່ໄດ້ອານິສົງ ບໍ່ເອົາຄວາມໂລບໂກດຫຼົງອອກຈາກໃຈຂອງເຈົ້າຂອງ ຈຸກຈິກ ສ້າງໂລພະ ໂທສະ ໂມຫະໄວ້ໃນໃຈເຈົ້າຂອງ ໄອ້ທັງທີ່ເຮົາໃຫ້ທານ ຮັກສາສິນ ຟັງເທດຟັງທຳ ໜ້າຊິລະບາຍ ຊິລະບາຍຄວາມຊົ່ວອອກຈາກໃຈຂອງເຮົາ ທັງພໍ່ອອກແມ່ອອກ ທັງທຸກໆຄົນ ນະ ລະບາຍຄວາມຊົ່ວ ຜົນເກີດຂຶ້ນມາ ກໍຄືຄວາມຢູ່ເຢັນເປັນສຸກນັ້ນ ເພິ່ນວ່າຄືບຸລຸດລ້ຽງໄກ່ ແລ້ວໄດ້ກິນໄຂ່ໄກ່ ແລ້ວເຮົາຟັງເທດປະຕິບັດ ແລ້ວກໍໄດ້ຮັບຜົນຄືຄວາມສຸກ ນະ ທັງເຮົາໃຫ້ທານ ທັງເຮົາຮັກສາສິນ ທັງເຮົາຟັງທຳ ແຕ່ບໍ່ເອົາຄວາມໂລບ ຄວາມໂກດ ຄວາມຫຼົງ ຄວາມໂລບ ດຸຮ້າຍໃນໃຈເຮົາບໍ່ປ່ຽນຈັກເທື່ອ ຜົນຄຸນງາມຄວາມດີທີ່ໄດ້ຍິນ ໄດ້ຟັງ ໄດ້ກິນ ໄດ້ທານ ໄດ້ຮັກສາສິນ ໄດ້ຟັງເທດ ກໍບໍ່ເກີດຂຶ້ນມາ ຮຽກວ່າບໍ່ໄດ້ຮັບຜົນຂອງການທານ ການຮັກສາສິນ ການຟັງເທດ. ເມື່ອບໍ່ໄດ້ຮັບຜົນ ມັນກໍຄືກັນກັບບຸລຸດລ້ຽງໄກ່ ບໍ່ໄດ້ກິນໄຂ່ໄກ່ ໄດ້ໄປກິນຂີ້ມັນ ຂີ້ໄກ່ໂປນັ້ນ ຮູ້ຈັກຢູ່ບໍ່? ຂີ້ເໝັນໆນັ້ນ ໄປເອົາຄວາມຄຽດໄວ້ໃນນີ້ ເອົາຄວາມໂກດໄວ້ໃນນີ້ ໂລພະ ໂທສະ ໂມຫະຢູ່ໃນນີ້ ເອົາແຕ່ໄຟນີ້ເຜົາເຈົ້າຂອງເທື່ອໆ. ເພິ່ນວ່າມາກິນ ເພິ່ນໃຫ້ລະໂລບ ລະໂກດ ລະຫຼົງ ລະບໍ່ໄດ້ກໍຕ້ອງພະຍາຍາມລະ ທັງພະຍາຍາມກໍບໍ່ຮູ້ຈັກເລື່ອງພະຍາຍາມນະ ມຶງມາກູກໍໄປໂລດ ບໍ່ໄດ້ພະຍາຍາມ ບໍ່ມີຄວາມປະໂຫຍກພະຍາຍາມຈະລະຄວາມຊົ່ວທັງຫຼາຍອອກຈາກໃຈເຈົ້າຂອງ ເພາະບໍ່ໄດ້ເຂົ້າໃຈວ່າຟັງເທດເອົາບຸນ ຟັງເທດເອົາບຸນ ຮູ້ແລ້ວຈະຕ້ອງມາລະບາຍຄວາມຊົ່ວອອກ ຄວາມຊົ່ວຈຶ່ງຊິອອກຈາກໃຈຂອງເຮົາ ຄວາມດີຈຶ່ງຊິເກີດຂຶ້ນມາ ນີ້ຮຽກວ່າບຸນ. ຄັນຈະໄປຟັງເທດເອົາບຸນຊື່ໆນັ້ນ ອັນນີ້ບໍ່ຖິ້ມຈັກເທື່ອນັ້ນ ບໍ່ລະມ້ວນ ບໍ່ແລ້ວ ເຮົາຈະກິນໂລບ ກິນໂກດ ກິນຫຼົງ ກໍທຸກເໝັນຢູ່ຄືບຸລຸດກິນຂີ້ໄກ່ ບໍ່ໄດ້ກິນໄຂ່ມັນ ລ້ຽງໄກ່ໄວ້ກິນໄຂ່ ຄວາຍໄປກິນຂີ້ມັນ ຈັ່ງຊີ້ ບໍ່ເກີດປະໂຫຍດ ເພິ່ນວ່າ ພະພຸດທະເຈົ້າເຮົາເພິ່ນສອນເຮົານີ້ກໍຄືກັນ ຊັ້ນປູ່ຍ່າຕາຍາຍເຮົາຄືກັນ ນີ້ມັນຂາດຈາກຫຍັງນໍ? ໜຶ່ງ ມັນຂາດຈາກການຜູ້ນຳ ຜູ້ນຳແລະຜູ້ຕິດຕາມ ບໍ່ໄດ້ເຂົ້າໃຈກັນ ບໍ່ໄດ້ຮ່ວມເບິ່ງ. ສະນັ້ນ ໃນສະໄໝຍືດຍາວຄາວໄກມາເຖິງກາລະບັດນີ້ ຂອງເກົ່າໆທີ່ໃກ້ຊິດພະພຸດທະເຈົ້າຂອງເຮົາເພິ່ນສອນໄວ້ນັ້ນ ຢ່າມີຜູ້ເອົາຂຶ້ນມາເຮັດ ບາດມັນຈຶ່ງແປກຫູແປກຕາພວກເຮົາທັງຫຼາຍນະ. ຢ່າງມາປະຕິບັດຕາມສິນຕາມທຳບາດນີ້ ພໍ່ອອກແມ່ອອກ ພະເຈົ້າພະສົງເຮົາທັງຫຼາຍ ຄືຖິ້ມໄປນານແລ້ວ ຖິ້ມໄປນານໆ ມີຜູ້ເອົາຂຶ້ນມາເຮັດບາດ ມັນແປກຂອງເກົ່າ ມັນແປກຂອງເກົ່າກໍເລີຍບໍ່ຮູ້ເລື່ອງຮູ້ລາວ ໄດ້ຜິດຄອງປະເວນີຫຍັງຕ່າງໆ ບໍ່ກ້າລະ ບໍ່ກ້ານອນ. ນີ້ນະ ພະພຸດທະເຈົ້າຂອງເຮົາເພິ່ນສອນພວກເຮົາທັງຫຼາຍນັ້ນ ໃຫ້ເປັນຜູ້ມີປັນຍານະ ໃຫ້ເປັນຜູ້ມີປັນຍາ ມີສັດທາແລ້ວກໍໃຫ້ມີປັນຍານະ ບໍ່ແມ່ນມີສັດທາຊື່ໆ ຈະຕ້ອງມີປັນຍາ ຫາເຫດຫາຜົນ ທີ່ຈຶ່ງຈັດໄວ້ວ່າ ສຸປະຕິປັນໂນ ເປັນຜູ້ປະຕິບັດດີ ອຸຊຸປະຕິປັນໂນ ເປັນຜູ້ປະຕິບັດຕົງ ຍາຍະປະຕິປັນໂນ ເປັນຜູ້ປະຕິບັດເພື່ອເປັນທຳ ສາມີຈິປະຕິປັນໂນ ເປັນຜູ້ປະຕິບັດຊອບຍິ່ງ. ພວກເຮົາທັງຫຼາຍນັ້ນ ບໍ່ມີປັນຍາ ບໍ່ໄດ້ພິຈາລະນາ ພະພຸດທະເຈົ້າເພິ່ນສອນ ສອນໃຫ້ຄົນມີປັນຍາ ເກີດປັນຍາ ທີ່ບໍ່ໄດ້ເຊື່ອງົມງາຍທັງຫຼາຍ. ໃນສະນັ້ນ ການຟັງເທດເນີ້ຍ ພະພຸດທະເຈົ້າຂອງເຮົານັ້ນ ເພິ່ນໃຫ້ປະຕິບັດ ໃຫ້ປະຕິບັດ. ລອງບາງທີລອງເບິ່ງ ປະຕິບັດສິນ ສິນຫ້ານີ້ ເພິ່ນໃຫ້ເຮັດຫຍັງນໍ? ເພິ່ນວ່າບໍ່ໃຫ້ບຽດບຽນກັນ ຫຼືບໍ່ໃຫ້ຂ້າສັດນີ້ ເອົາໄປພິຈາລະນາເບິ່ງດູນະ ແລ້ວບໍ່ໃຫ້ຂະໂມຍຂອງກັນນີ້ ເອົາໄປລອງໆເບິ່ງນະ ເພິ່ນຫ້າມຈັ່ງຊີ້ ມັນຊິດີບໍ່? ແມ່ນເພິ່ນບໍ່ຫ້າມ ມັນກໍຜິດຢູ່ພໍແຮງຢູ່ເດ້. ທີ່ເພິ່ນມາຫ້າມນີ້ ເພິ່ນບອກສັດໃຫ້ສັດຮູ້ຈັກຊື່ດອກ. ຄັນແຕ່ບໍ່ຫ້າມ ມັນກໍຜິດຢູ່ເຕັມທີ່ມັນນັ້ນລະ ຄືກັນກັບໄຟ. ແມ່ນເພິ່ນບໍ່ຫ້າມ ມັນຮ້ອນ ມັນໄປຈັບ ມັນກໍຮ້ອນເຕັມທີ່ມັນນັ້ນລະ. ແຕ່ວ່າທີ່ເພິ່ນຫ້າມ ບໍ່ແມ່ນເພິ່ນຫ້າມ ເພິ່ນບອກ. ເຮົາທັງຫຼາຍ ອັນເພິ່ນບອກເຮົາວ່າຫຍັງກໍມາຫ້າມ ທຸກຢ່າງຫຍັງກໍມາຫ້າມໝົດທຸກແນວຈັ່ງຊີ້ນະ. ລາງຄົນກໍໄປຟັງເທດຟັງທຳຈັ່ງຊີ້ ບໍ່ເຫັນມັນເກີດບຸນອີ່ຫຍັງ. ມັນຂວາງຫົວໃຈ ຄືໃຈຊອບທຳຄວາມຊົ່ວ ຄັນເພິ່ນໄປຫ້າມຄວາມຊົ່ວນັ້ນ ແຕ່ລະເຂົາເພິ່ນຫ້າມໂຕ ແລ້ວເພິ່ນວ່າ ໂອ້ຍ ໄປຫາພະຫ້າມໝົດທຸກແນວ ເພິ່ນວ່າ ເອົ້າ ເພິ່ນຫ້າມ ແຕ່ວ່າມັນຜິດດອກ ເພິ່ນບໍ່ຜິດ ເພິ່ນໄດ້ຊິຫ້າມ ນຳລອງເບິ່ງດູ. ນີ້ລະຄືຄົນເຮົາເຂົ້າໃຈຜິດ ທຸກສິ່ງທຸກຢ່າງໃຫ້ພິຈາລະນາໃຫ້ມັນດີໆ. ບຸກຄົນທີ່ບ້ານເມືອງເຮົາຊິເດືອດຮ້ອນກະວົນກະວາຍ ມັນເກີດຈາກຫຍັງນະ ລອງເບິ່ງດູ. ເລື່ອງສິນນີ້ທັງນັ້ນນະ ເລື່ອງຫຍາບໆ ເລື່ອງສິນນີ້ນະ. ການບຽດບຽນກັນມີບໍ່? ອິດສາພະຍາບາດກັນມີບໍ່? ການຂະໂມຍຂອງກັນດີບໍ່? ພໍ່ອອກແມ່ອອກນີ້ນອກໃຈກັນດີບໍ່? ໃຜວ່າ? ໃຫ້ພໍ່ອອກໄປບາງທີ ຫາຄວາມສຸກນອກບ້ານ ສອງຄືນສາມຄືນ ໄປຈັ່ງໃດບໍ່ແລແທ້ແຕດ ແມ່ອອກວ່າດີບໍ່? ນັ້ນ ດີບໍ່? ພິຈາລະນາເບິ່ງດູ ນີ້ຄືສິນນີ້. ນັ້ນ ຄົນພູດໂກຫົກດີບໍ່? ແນ່ ຄົນກິນສຸລານີ້ງາມບໍ່? ໃຜວ່າກິນເຫຼົ້າມາເມົາ ງາມບໍ່? ຫ້ວຍ ຕາເຮົາກໍເຫັນຢູ່ໄດ໋ ມື້ນີ້ກໍດີ ບໍ່ແມ່ນເວົ້າບໍ່ເຫັນເດ້ ເວົ້າບໍ່ເຫັນຢູ່ເດ້ ມີແຕ່ໂທດໝົດທັງນັ້ນນະ. ອັນນີ້ນີ້ ການສະມາທານສິນເພື່ອຫຍັງ? ເພື່ອສອນສິ່ງທັງຫຼາຍເຫຼົ່ານີ້ ໃຫ້ພາກັນເຂົ້າໃຈ. ອັນນີ້ຫຍາບໆ ຄວາມຜິດທັງຫຼາຍອອກຈາກໃຈເຮົາແລ້ວ ເຮົາບໍ່ໄດ້ສ້າງຄວາມຜິດ ຄວາມຜິດມັນກໍບໍ່ມີທາງຊິເກີດຂຶ້ນມາ. ຄວາມຜິດບໍ່ເກີດຂຶ້ນມາ ມັນກໍເຍືອກເຢັນເທົ່ານັ້ນແຫຼະ ມັນກໍທຸກ. ອັນນີ້ເບື້ອງແລກມັນຊະກ່ອນ. ນີ້ຄືການຊັກຜ້າໃຫ້ຂາວສະອາດ. ແລ້ວຊິຍ້ອມສີໃດບັດນີ້? ເອົາແຕ່ເຮົາຊິຍ້ອມ ໃຈເຮົາຄືກັນ. ຖ້າມັນລະກິເລດທັງຫຼາຍ ຄວາມຫຍາບໆ ບໍ່ໃຫ້ມີຄວາມຜິດຈັ່ງຊີ້ແລ້ວນັ້ນ ຊິເຮັດຈັ່ງໃດກໍໄດ້ຕົວະຫັ້ນນະ. ຄືກັນກັບມີດເຮົານັ້ນ ເຫຼັກກໍເອົາເຜົາໄຟໃຫ້ມັນແດງມັນອ່ອນ ຕີຫຍັງ? ຕີມີດກໍໄດ້ຕົວະ ຕີຈອບກໍໄດ້ ຕີຂວານ ຕີຫຍັງ? ເອົາຊອບໃຈຊ່າງຕີທຳໄມນະ. ອັນນີ້ກໍຄືກັນຊັ້ນໃດ ນີ້ຄືການຟັງທຳ ການຮັກສາສິນ ແລ້ວມັນມີປະໂຫຍດຫຼາຍຢ່າງ ການໃຫ້ທານ ການຍອມເສຍສະຫຼະ ການແບ່ງ ການແບ່ງ ຖ້າພູດໃຫ້ເຫັນງ່າຍໆ ກໍຮຽກວ່າ ອັນເຮົາແບກມາສອງທ່ອນສາມທ່ອນ ກໍເພິ່ນບອກວ່າຖິ້ມຈັກທ່ອນແດ່ ຈັ່ງຊີ້ລະ ຄືມັນໜັກ ມັນໜັກຫຼາຍນະ ມັນໜັກຫຼາຍ ແຕ່ເຈົ້າຂອງກໍໜັກ ກໍມັກຢູ່ ຊອບຢູ່. ພະເພິ່ນວ່າຖິ້ມຈັກໜ່ອຍ ມີຂອງສາມສີ່ຢ່າງ ຖິ້ມຈັກຊິ້ນຊະ ມັນໜັກໂພດ ຊີ້ນະ. ຄັນຖິ້ມອອກກໍເບົາອີ່ຫຼີນະ ຄືກັນແບກຟືນສາມສີ່ໂລຈັ່ງຊັ້ນນະ ມັນໜັກແລ້ວກໍຖິ້ມຊະໂລໜຶ່ງ ເຫຼືອແຕ່ສາມນີ້ກໍໄຄຢູ່ນີ້ ມັນກໍເບົາ. ອັນນີ້ເລື່ອງຂອງກາຍ ຖິ້ມອອກຈາກກາຍ ໃຈກໍຮູ້ຈັກອີກວ່າມັນເບົາ ກາຍກໍເປັນທຸກອີກ ໃຈກໍສະບາຍອີກ ຮູ້ຈັກທັງກາຍທັງໃຈ ເພາະມັນເບົານະ. ຂອງທຸກສິ່ງທຸກຢ່າງກໍຄືກັນ ທີ່ມັນສັ່ງສົມຂຶ້ນມາຫຼາຍນັ້ນ ຈົນບໍ່ມີທີ່ໝາຍທີ່ອອກມັນ ອັ້ນໄວ້ຫັ້ນ ບໍ່ມີທາງລະບາຍ. ອັນນີ້ກໍບໍ່ເປັນໄປທຳມະດາ ຫຼືບໍ່ເປັນໄປຕາມສ່ວນຂອງມັນຄືກັນນະ. ຖ້າຫາກວ່າຄົນເຮົາທີ່ບໍ່ມີການແບ່ງ ການໃຫ້ຄວາມສຸກຊຶ່ງກັນແລະກັນ ແລ້ວໂລກນີ້ກໍຊິຢູ່ຍາກລຳບາກ. ອັນນີ້ສະແດງເຖິງຄວາມເມດຕາໃຫ້ພໍສົມຄວນ. ອັນນີ້ກໍເປັນເຄື່ອງລະຄວາມໂລບອັນໜຶ່ງ. ໄມ້ສີ່ລຸນນະ ເຮົາກໍຍຶດໝາຍສີ່ຢ່າງ ສີ່ລຸນ ຖິ້ມໄປລຸນໜຶ່ງ ມັນກໍເບົາໄປລຸນໜຶ່ງ. ຄວາມໝາຍເຮົາຍັງເຫຼືອແຕ່ຟືນສາມລຸນ ຫວງແຫນຢູ່ນີ້. ແຕ່ກ່ອນຫວງແຫນທັງສີ່ລຸນ ມັນຍາກກວ່ານີ້. ຖິ້ມໄປແລ້ວລຸນໜຶ່ງ ຍັງຢູ່ສາມລຸນ ມັນກໍຄົງເຫຼືອສາມສ່ວນ. ຖິ້ມໄປສ່ວນໜຶ່ງເບົາ ນັ້ນ ເຖິງເຮົາແບກໄມ້ທຳມະດາກໍເບົາ ຍັງເຫຼືອຢູ່ສາມສ່ວນ ໄປແລ້ວສ່ວນໜຶ່ງນີ້ກໍເບົາລົງໄປ. ເມື່ອພາກອອກຈາກກາຍ ໃຈກໍຮູ້ຈັກນຳ ໃຈກໍເບົານຳ. ນີ້ຄືການຍອມເສຍສະຫຼະວັດຖຸ ແຕ່ເສຍສະຫຼະທາງພາຍໃນບາດນີ້ ເຂົາດູຖູກ ເຂົານິນທາເຮົາ. ຄັນເຮົາມາພິຈາລະນາແລ້ວ ໃຫ້ເຂົາຊະ ນີ້ໃຫ້ທານກໍດີແນວນີ້ ໃຫ້ທານແລ້ວກໍເບົາຄືກັນເດ້. ອັນນີ້ໃຈແບກ ຢ່າງເຂົາດູຖູກ ຢ່າງເຂົານິນທາເຮົາຈັ່ງຊີ້ ຄຽດ ນີ້ກໍຮຽກວ່າເຮົາແບກໄປໜັກ. ເປັນຫຍັງມັນຈັ່ງວ່າໃຫ້ກູຈັ່ງຊັ້ນ? ບໍ່ຄວນຊິວ່າໃຫ້ກູຈັ່ງຊີ້ ໄປນັ່ງຢູ່ນີ້ຄືເປັນໜັກ ນ້ອຍນ້ຳຕາຫ່ຽວອອກ ຄືຄຽດ ມັນໜັກ. ນີ້ໃຈມັນແບກ ບໍ່ແມ່ນກາຍ. ຖ້າຫາກວ່າມັນຊິ ເອົາຊະ ໃຫ້ເຂົາຊະເວີຍ ມັນຊິນິນທາຕາເລເຮົາກໍເອົາຊະ ຂໍແຕ່ເຮົາຢ່າໄປນິນທາເຂົາເທົ່ານັ້ນໄປ. ແນ່ ໃຫ້ເຂົາຊະ ເຂົາຈັ່ງເວົ້າ ບໍ່ໃຫ້ເຂົາເວົ້າ ເຂົາໃຫ້ເຂົາຊະ. ຄັນເຮົາວາງໄວ້ຈັ່ງຊີ້ແລ້ວກໍສະບາຍ ນັ່ງຢູ່ໃດກໍສະບາຍ ສະບາຍ. ນີ້ຄືຄວາມເອົາໃຈເຂົ້າໄປແບກ ນີ້ຮຽກວ່າກິເລດອັນໜຶ່ງ. ນີ້ກໍຖືວ່າການໃຫ້ທານໂດຍທາງປະລະມັດ ໃຫ້ທານທາງຈິດໃຈ ໃຫ້ທານອາລົມ ທີ່ມັນເປັນຮູບທຳຫຼືນາມທຳນີ້. ຮູບທຳຄືທ່ອນຟືນໃຫຍ່ໆນະ ເອົາບ່ານີ້ມາແບກ ໜັກ ມັນກໍໜັກ ກາຍກໍເປັນທຸກ ໃຈກໍຮູ້ຈັກທຸກ ມັນເປັນກ້ອນ. ອັນນີ້ກໍເປັນທຳອັນໜຶ່ງ ມັນມາດຶງເຮົາ ມັນກໍໜັກ. ທີນີ້ອະຮູບທຳບາດນີ້ບໍ່ຕ້ອງເປັນຮູບຈັ່ງຊັ້ນ ບໍ່ມີຮູບດອກ ຄືອາລົມ ຄືເຂົາວ່າໃຫ້ເຮົາ ນິນທາເຮົານີ້ ບໍ່ມີຕົນ ບໍ່ມີຕົວອີ່ຫຍັງ ຍ່ອມມອງບໍ່ເຫັນ ແຕ່ໃຈຮູ້ ຮູ້ວ່າເຂົານິນທາເຮົາກໍໜັກ ຄຽດ ໂກດ ແຄ້ນ ໂສກ ໂທມະນັດ ນີ້ກໍໜັກ ນີ້ທຸກນຳ ນາມທຳ ຮູບທຳ ນາມທຳ ເພິ່ນວ່າໃຫ້ວາງຮູບ ວາງນາມ. ຄັນເຂົານິນທາເຮົາໄປນັ່ງຢູ່ໃສ ຄັນບໍ່ສະດັດອອກ ຄັນໄປແບກຢູ່ ມັນກໍທຸກ. ໄປນັ່ງໄປນາກໍຄິດໄປ ມັນມາສ້າງເວົ້າໃຫ້ກູແທ້ ບັກອັນນີ້ ອີອັນນີ້ ເພາະວ່ານັ່ງຢູ່ຊື່ ມັນມາສ້າງເຮັດຈັ່ງຊີ້ແທ້ນໍ ມັນມາຄືດູຖູກຄົນແທ້ ເພາະວ່ານອນຢູ່ກໍຄຶດ ນັ່ງກໍຄຶດ ໄຫ້ນຳກໍປານນີ້ ມັນໜັກຫຼາຍ. ຄັນເຮົາຄຶດໄດ້ມື້ໜຶ່ງ ເອີຍ ກໍຊ່າງມັນເຖາະເວີຍ ອັນເລື່ອງເຂົາວ່າດອກເວີຍ ຢາກວ່າກໍວ່າ ແຕ່ເຮົາບໍ່ໃຫ້ມັນວ່າ ມັນກໍວ່າ ວ່າແລ້ວກໍແລ້ວ ບໍ່ມີເຈັບມີປວດອີ່ຫຍັງຕົວະ ນະ. ມັນຄືເອົາລູກລະເບີດນີ້ມາໂຍນໃສ່ແຕກຕຸ້ມກໍໄຄແນ່ເວີຍ. ເຂົາເວົ້າແລ້ວກໍລົມພັດໜີເຂົ້າປ່າຕົວະ ໄປຈັບເຂົາໄວ້ ມັນກໍທຸກຫັ້ນແຫຼ້ວ. ທານມັນຊະ ຈັ່ງຊີ້ກໍເປັນທານຄືກັນເດ້ ນີ້ກໍສະບາຍ. ບໍ່ຫາແຕ່ທານໃຫ້ດອກ ລາງຄົນນີ້ຊິຫາແຕ່ສ້າງແຕ່ມາ ບໍ່ໄດ້ມາທານ ມັນບໍ່ມີກະທານໃຫ້ທານ ອັນນີ້ເຂົາວ່າໃຫ້ເຮົາຈັ່ງຊີ້ນະ ອັນເຮົາຂີ້ກຽດນະ ກິນໄປເຂົາຊະ ເທົ່ານີ້ໄດ້ບຸນຕົວ ມື້ນີ້ກໍດີນະ. ລາງຄົນ ໂອ້ຍ ພວກຂ້າບໍ່ມີແນວທານ ກ່ອນ ຊິແມ່ນຫຼາຍ ບໍ່ຮູ້ຈັກແນວທານ ຮະ ບໍ່ໄດ້ທານຮູບທຳ ກໍທານນາມທຳກໍໄດ້ຕົວະ. ນີ້ເຂົານິນທາກາເລ ອັນນີ້ອັນນັ້ນ ຖືກອາລົມບໍ່ດີບໍ່ງາມມາຈັ່ງຊີ້ແຫຼະ ເຮົາກໍໂກດ ເຮົາກໍຄຽດ ເຮົາກໍຂຸ່ນ ເຮົາກໍມົວໝົດ. ຖ້າເຮົາທານໄປແລ້ວ ບາດນີ້ມັນກໍບໍ່ໂກດບໍ່ຄຽດ ມັນກໍສະບາຍ. ນີ້ກໍໃຫ້ທານຄືກັນຕົວະ ອັນນີ້ທານລະໂລບລະໂກດລະຫຼົງໄດ້ຈິງໆນະ ທານນີ້. ແຕ່ວ່າເນື້ອທີ່ການກະທຳບຸນນັ້ນ ມີຢູ່ສູ່ບ່ອນສູ່ທີ່ເຮົາ ທານດ້ວຍວັດຖຸກໍໄດ້ ທານດ້ວຍນາມທຳກໍໄດ້ ທານດ້ວຍຮູບທຳ ນາມທຳກໍເປັນ. ອິລິຍາບົດອັນໃດ ໃຫ້ເຮົາມາພິຈາລະນາຈັ່ງຊັ້ນ ນີ້ລ້ວນເປັນການກະທຳບຸນ ເປັນການເສຍສະຫຼະໝົດທັງນັ້ນ ທັງວັດຖຸກໍເປັນອັນເສຍສະຫຼະໄດ້ນະ ທັງດ້ານຈິດໃຈກໍເສຍສະຫຼະໄດ້. ນັ້ນ ຖ້າຫາກວ່າຄົນເຮົາທັງຫຼາຍເຂົ້າໃຈໃນການກະທຳບຸນແລ້ວ ສ້າງຄວາມດີ ມັນໄດ້ສ້າງຢູ່ທຸກຂະນະທຸກເວລາ ແລະເປັນຄົນທີ່ບໍ່ຈົນ. ພະພຸດທະເຈົ້າເພິ່ນວ່າ ຜູ້ຮູ້ຈັກທຳນີ້ເປັນຄົນທີ່ບໍ່ຈົນໃນການທຳບຸນນະ ບໍ່ອຶດ ບໍ່ແຕ່ມັນມີກິເລດຢູ່ ທຳບຸນນີ້ເບິດແລ້ວ. ນັ້ນ ທານດ້ວຍຮູບທຳບໍ່ໄດ້ ກໍທານດ້ວຍນາມທຳຂອງເຮົາ. ນັ້ນ ສິນກໍດີ ຮັກສາສິນກໍດີ ຄືກັນກັບຮັກສາສິນຈັ່ງຊີ້. ເພິ່ນຫ້າມຄວາມຊົ່ວໝົດທຸກຄົນນັ້ນ ຫ້າມໄວ້. ນີ້ ເພິ່ນຫ້າມ ໃຫ້ຫ້າມຢູ່ກະ ແລ້ວກໍປ່ອຍ ແນະນຳໃຫ້ທຳສິ່ງທີ່ມັນດີ ຫ້າມສິ່ງທີ່ມັນບໍ່ດີ ແລ້ວກໍປ່ອຍໃຫ້ ອະນຸຍາດໃຫ້ທຳສິ່ງທີ່ມັນດີ. ຫ້ວຍ ຈະສອນຄົນກໍສອນປານນັ້ນແຫຼ້ວ ພະພຸດທະເຈົ້າຊິໃຫ້ສອນຈັ່ງໃດອີກເວີຍ? ຄວາມບໍ່ດີມັນກໍຫ້າມຢູ່ໃນຕົວຂອງມັນແລ້ວ ຄືມັນບໍ່ດີ. ແຕ່ມີຜູ້ໄປຫ້າມອີກຊ້ຳ ສອງຊັ້ນສາມຊັ້ນກໍຍັງຊິວ່າບໍ່ແມ່ນຢູ່. ອັນມັນໜາໂພດໃດ໋ ມະນຸດນີ້. ອັນສິ່ງທີ່ມັນແມ່ນນະ ມັນກໍເປັນຂອງມັນຢູ່ເດ້ ແຕ່ມີຜູ້ບອກອີກຊ້ຳ. ອາດຕະມາວ່າຜູ້ບໍ່ໄດ້ຟັງຄວາມເພິ່ນນີ້ກໍຂາດຕາຍ ຂາດບາບແທ້ໆແລ້ວ ຮະ ຈອງຫອງເຕັມທີ່ລະ. ເຈົ້າຂອງຄວາມຊົ່ວຄວາມຜິດມັນກໍຜິດຢູ່ແລ້ວ ແຕ່ກໍມີຜູ້ໄປບອກອີກຊ້ຳວ່າມັນຜິດອີກຈັ່ງຊີ້ ສອງເທື່ອສາມເທື່ອມື້ນີ້ກໍຊິຍັງບໍ່ໄດ້ຍິນບໍ່ຮູ້ຈັກຢູ່ ມັນກໍບາບລື່ນມະນຸດແລ້ວເວີຍ ຮະ. ນັ້ນ ອັນທາງມັນຖືກນັ້ນ ອັນມັນກໍຖືກຂອງມັນຢູ່ ແລ້ວກໍເພິ່ນກໍບອກອີກຊ້ຳ ມີຄົນບອກອີກຊ້ຳ ສອງຕອນອີກ ແຕ່ຍັງຊິບໍ່ຮູ້ຈັກຢູ່ປານນີ້ ກໍເຮັດຈັ່ງໃດເດ້ ມື້ນີ້ກໍດີເນາະ. ນີ້ຄືການສ້າງນ້ຳ ທຳ ຄືການຮັກສາສິນ. ຮັກສາສິນນີ້ເພື່ອຫຍັງ? ມີຄວາມໝາຍຫຍັງ? ໃຫ້ເຂົ້າໃຈ. ການໃຫ້ທານນີ້ຊິມີຄວາມໝາຍຫຍັງ? ໃຫ້ພາກັນເຂົ້າໃຈ. ເອົາບຸນມັນຢູ່ບ່ອນໃດຈັ່ງຊີ້ແໝ ກໍໃຫ້ມັນເຂົ້າໃຈວ່າບຸນຢູ່ບ່ອນໃດ. ຄັນຄົນບໍ່ຮູ້ຈັກບຸນ ທຳບຸນບໍ່ຄ່ອຍໄດ້ບຸນເດ້ ບໍ່ໄດ້. ຄັນຄົນບໍ່ຮູ້ຈັກບາບກໍລະບາບບໍ່ເປັນ ມັນແຕ່ແມ່ນທັງຕົວຢູ່ຫັ້ນລະ ຍົກຍົນ ຍົກຍົນຢູ່ຫັ້ນແຫຼະ. ຂອງຄົນບໍ່ຮູ້ຈັກຜິດ ມັນຊິລະຜິດໄດ້ບໍ່ເນາະ? ເພິ່ນວ່າຜິດມັນກໍຖືກຢູ່ຫັ້ນແຫຼະ ຄົນບໍ່ຮູ້ຈັກອີ່ຫຍັງແນ່. ຄົນບໍ່ຮູ້ຈັກບຸນ ທຳບຸນບໍ່ໄດ້ບຸນ ຄົນບໍ່ຮູ້ຈັກບາບ ລະບາບບໍ່ໄດ້. ບາງພຽງກໍທຳບຸນແຕ່ລະຄາວ ບາງພຽງນະ ເບິດໝູຈັກໂຕ ເບິດໄກ່ຈັກໂຕ ເບິດງົວຈັກໂຕ ເບິດເຫຼົ້າຈັກເທໝູ່ນັ້ນ. ຈັ່ງຊັ້ນບໍ່ ຄົນຊິຮູ້ຈັກບຸນບໍ່ຈັ່ງຊັ້ນ? ທຳບຸນຈັ່ງຊັ້ນ ມັນສາມາດຊິໄດ້ບຸນ ມັນກໍຊິໄດ້ບໍ່ລະ? ມັນກໍຄືຄົນບໍ່ຮູ້ຈັກບຸນນະ ທຳບຸນມັນຈະບໍ່ໄດ້ບຸນ. ແຕ່ກໍຄົນບໍ່ຮູ້ຈັກບາບ ມັນຍັງລະບາບບໍ່ໄດ້ ກໍຍັງວ່າເອົາບາບໄປເປັນບຸນຢູ່ນະ ຫຼືມັນບໍ່ແມ່ນບໍ່ຈັ່ງຊັ້ນນະ? ເທົ່ານີ້ນະ ເລື່ອງໄຂຜົນມັນບໍ່ໄກດອກ ເລື່ອງໃກ້ໆ ໃຫ້ພວກເຮົາທັງຫຼາຍນີ້ ເພາະເນື່ອງຈາກຫຍັງ? ເນື່ອງຈາກບໍ່ໄດ້ສົນໃຈ ບໍ່ໄດ້ສົນໃຈໃນການໃຫ້ທານ ໃນການຟັງເທດ ການຮັກສາສິນ ຄືເວົ້າແລ້ວໆໄປ ເວົ້າແລ້ວໆໄປ ເວົ້າແລ້ວກໍແລ້ວໄປ ບໍ່ໄດ້ພິຈາລະນາ ບໍ່ໄດ້ພິຈາລະນາ ບໍ່ໄດ້ພາວະນາເບິ່ງ ບໍ່ໄດ້ພາວະນາເບິ່ງ ກໍບໍ່ໄດ້ປະຕິບັດນະ ຟັງໄປຊື່ໆ ໃຫ້ໄປຊື່ໆ ເວົ້າໄປແລ້ວໄປ ນັ້ນ ອາຈານອາດຕະມາເຖິງບັນພະບຸລຸດເຮົາທັງຫຼາຍ ເປັນຕົວຢ່າງຄືຕາຄືຍາຍທີ່ບ້ານ ສະໄໝກ່ອນ ແຕ່ອາດຕະມາເປັນເດັກນ້ອຍຢູ່ນະ ເຂົ້າວັດເຂົ້າວາ ເຮົາບໍ່ຮູ້ຈັກອີ່ຫຍັງ ບໍ່ຮູ້ເລື່ອງ ບໍ່ຮູ້ເລື່ອງ ຍາຍອາດຕະມາຢູ່ນີ້ ເຂົ້າວັດນີ້ ອ້າວ ບໍ່ໄດ້ໄປຈັກຫັນມື້ໜຶ່ງບໍ່ໄດ້ ມື້ໜຶ່ງເອົາກົບຕົວໃຫຍ່ມາຂັງໄວ້ ໄປໄຂເອົາກົບໃຫຍ່ຢູ່ໃນໝໍ້ ບັກດາເພິ່ນນຳເອົາກົບໄປປ່ອຍໃຫ້ແມ່ແດ່ ເພິ່ນວ່າ ໄປໂຜດແດ່ ອາດຕະມາກໍຖືໄປໂຜດພຸ້ນແຫຼະ ນອກບ້ານອີ່ຫຼີພຸ້ນແຫຼະ ປ່ອຍລົງໜອງພຸ້ນແຫຼະ ເອົາໄປໂຜດເນາະ ລົງມາກໍຮ້າຍ ເອົາໄປໃສລະ ເພິ່ນວ່າ ຫ້ອຍ ລົງໜອງພຸ້ນແຫຼະ ໂອ້ຍ ເພິ່ນວ່າ ກູຊິເອົາໄປຈັກຫັນ ຈັກຫັນຈັ່ງໃດ ເຮົາເອົາໄປໂຜດ ຂ້ອຍກໍໂຜດແຫຼະ ຕົວເຮົາໄປຂ້າກົບ ເຮົາໄປປ່ອຍລົງໜອງ ຈັ່ງຊີ້ນະ ບໍ່ທັນມີສິນມີທຳອີ່ຫຍັງ ບໍ່ທັນເຫັນ ບໍ່ທັນເຫັນ ຈັ່ງວ່າອາດຕະມາກໍບໍ່ຮູ້ຈັກດອກ ເມື່ອພິຈາລະນາມານີ້ ໂອ້ຍ ລຸ້ນນັ້ນບໍ່ມີຫຍັງ ເຮັດຊື່ໆ ເຮັດຊື່ໆ ເຮັດນຳແນວເຄີຍເຮັດຊື່ໆ ຈັກໄດ້ຫຍັງບໍ່ໄດ້ ຫັນໄດ້ເຮັດແນວນັ້ນລະ ຈັ່ງຊີ້ໄດ້ ແຕ່ວ່າຄິດໄປຄິດມາ ເລື່ອງສິນທຳຂອງເຮົານີ້ ມັນບໍ່ມີ ເບິດ ມັນເບິດ ແຕ່ອາດຕະມາມາມອງນີ້ຈັ່ງ ໂອ້ຍ ບໍ່ແມ່ນບໍ່ໄດ້ຍິນ ບໍ່ແມ່ນບໍ່ໄດ້ຟັງ ບໍ່ແມ່ນບໍ່ໄດ້ເວົ້າໄດ້ເຫັນ ໂດຍແຕ່ແມ່ນເວົ້າກັນຢູ່ ວ່າກັນຢູ່ ແຕ່ບໍ່ຮູ້ເລື່ອງ ມັນຈະຄືກັນກັບປາຢູ່ທະເລນີ້ແຫຼະເນາະ ເອົາຕີນໄປຈຸ່ມມັນ ມັນກໍເຄັມ ນ້ຳທະເລມີບາດມີແຜກໍເຄັມ ປາທະເລມັນລອຍຢູ່ໄດ້ ມັນບໍ່ແສບຕາມັນນະ ແຮງຫຼາຍແຮງມາກ ປາທະເລນະ ນ້ຳເຄັມປານເກືອເຮົາ ມັນມາສ້າງບໍ່ແສບຕາມັນຊິພຸ້ນ ປູມັນກໍເກີດຢູ່ໃນນ້ຳທະເລຫັ້ນ ຕາມັນກໍເກີດຢູ່ໃນຫັ້ນ ໃນນ້ຳທະເລຫັ້ນ ປູ່ທວດຍ່າທວດມັນກໍເກີດມາແຕ່ຫັ້ນ ມັນກໍເລີຍຖືກຄວາມເຄັມຈັ່ງຊັ້ນມາ ມັນແສບຕາມັນບໍ່ເປັນ. ອັນນີ້ຄືກັນ ເກີດມາພໍ່ແມ່ພາເຮັດຢູ່ຈັ່ງຊັ້ນ ກໍເຮັດຢູ່ຈັ່ງຊັ້ນ ຊິວ່າຈັ່ງໃດ? ນີ້ຄືຄວາມນຶກຄິດ ຄິດຜິດຂອງພວກໝູ່ເຮົາທັງຫຼາຍ ມັນຕາຍໄປເປັນທອດໆ. ຢ່າງກັນຖືຫຍັງຕ່າງໆຄືກັນ. ເຄີຍເປັນພະເດັກເນນນ້ອຍແຕ່ກ່ອນນະ ກັນໄດ້ອອກ ພໍອອກໄຂ່ຢູ່ໃນບ້ານນະ ເອົາເຂົ້າສານຕິດມາຈັກກິໂລໜຶ່ງ ແລ້ວໃຫ້ພະໄປສວດນະ ສວດໃຫ້ມັນໄດ້ກິໂລກວ່າ. ຄັນບໍ່ຈັ່ງຊັ້ນກໍເອົາບັ້ງໄມ້ໄຜ່ ຢຽນດີໆຊະ ແລ້ວກໍເອົາໄປສອງເຂົ້າສານດີໆ ໃຫ້ພະໄປສວດ ສວດໃຫ້ເຂົ້າສານມັນເຫຼືອບັ້ງ. ໂອ້ຍ ມັນກໍບ້າເບິດໝູ່ແລ້ວ ໝູ່ນີ້ກໍດີ ວ່າຈະເປັນເຈົ້ານ້ອຍຊິຕາຍແລ້ວ ຍາຄູເພິ່ນພາສວດ ສວດແລ້ວກໍສ່ອງເບິ່ງ ມັນກໍພໍປານນັ້ນແຫຼະເນາະ. ລາງເທື່ອກໍຕົກລົງແຫງ ມັນບອກ ລາງເທື່ອກັນມັນນັ້ນ ໂອ້ຍ ມັນຜີບ້າເອີຍ ຊິແມ່ນເປັນບ້າເບິດທຸກຄົນແລ້ວແທ້ໆ. ວ່າເລື່ອງຈັ່ງຊີ້ກໍພາກັນໄປຫາເຮັດ ຈັກແມ່ນຜູ້ໃດພາເຮັດນີ້ກະ ມັນຫາກພາກັນເຮັດມາຈັ່ງຊັ້ນນະ ແຕ່ໃດມາ. ຄັນສວດເຂົ້າສານມັນເຫຼືອບັ້ງ ບໍ່ຕາຍດອກວ່າຊັ້ນ ຊະຕາເພິ່ນຂຶ້ນ ບໍ່ເປັນຫຍັງ. ສວດປານໃດ ຄັນມັນບົກລົງກັບພວກເກົ່ານັ້ນ ຍາກຢູ່ວ່າຊັ້ນ ເພິ່ນວ່າ. ເບິ່ງແດ່ ອັນຈັ່ງຊີ້ ອາດຕະມາກໍໝາຍເລກ 2 ເລກ 3 ນຳເຂົາຄືກັນ ເປັນເນນນ້ອຍ ບໍ່ໄດ້ໝາຍເລກ 1 ດອກ ເພິ່ນໄປກໍເຮັດ. ມາຄິດເບິ່ງດຽວນີ້ ໂອ້ຍ ມັນກໍຕົກນະລົກໄປດຽວນີ້ແຫຼະ ແມ່ອອກເຮົາ ມັນຊິຕົກໄປເຖິງປານໃດ ມັນຫຼົງກັນຫຼອກກະເດຍ ຈັ່ງຊີ້ກໍງົມເຮັດໄປເດ້ ແຕ່ເຮົາ ຄັນແມ່ນເທວະບຸດເທວະດາເພິ່ນຫົວມີສຽງ ນີ້ຊິແມ່ນເພິ່ນຊິຮ້ອງໃສ່ຫູເຮົາແຕກເບິດແຫຼະ ເພິ່ນລະນາຍລູກຫັ້ນນະ. ນີ້ຄືຄວາມຄິດຜິດ ຄືຄວາມເຫັນຜິດຂອງພວກເຮົາທັງຫຼາຍນະ. ຈັ່ງຊີ້ລະ ແລ້ວກໍຟັງເທດນັ້ນໃຫ້ພໍ່ແມ່ຟັງດ້ວຍ ຢ່າໃຫ້ມີທິດຖິມານະ ໃຫ້ຟັງໄປໄວ້ເບິ່ງ ຟັງໄປໄວ້ ເອົາໄປພິຈາລະນາ ໃຫ້ຟັງນຳ ໃຫ້ພາວະນານຳ. ນັ້ນ ການໃຫ້ທານມີເຫດ ການໃຫ້ທານ ເວົ້າງ່າຍໆ ບໍ ການໃຫ້ທານ ໝາຍເຖິງບໍ່ໃຫ້ລັກຂອງກັນນັ້ນນະ ບໍ່ໃຫ້ໂລບຂອງກັນ ຢ່າງໃດກໍຫາເອົາອີກ ຢ່າລັກຂອງກັນ ຢ່າຂະໂມຍກັນ. ນີ້ການໃຫ້ທານນີ້ ໝາຍເຖິງອັນນັ້ນ. ການຮັກສາສິນນະ ການຮັກສາສິນ ໝາຍເຖິງບໍ່ໃຫ້ໂກດ ບໍ່ໃຫ້ຮ້າຍ. ການພາວະນາ ໝາຍໃຫ້ຈິດສະຫງົບລະງັບ ເພື່ອຮູ້ເທົ່ານະ. ການຟັງເທດເພື່ອໃຫ້ຮູ້ໃນສິ່ງຕ່າງໆ ອັນຜິດອັນຖືກ. ອັນນີ້ຄືຄວາມໝາຍຂອງມັນ ແຕ່ເຮົາ ຄວາມໝາຍທີ່ເຮົາທຳຢູ່ທຸກວັນທຸກວັນນະ. ຊຸມື້ນີ້ ພວກເຮົາທັງຫຼາຍ ໂອ້ຍ ການສ້າງນ້ຳທຳບຸນກະຊິແມ່ນສ້າງກັນຫຼາຍເດ້ ເຮັດຫຼາຍ ສ້າງບຸນສ້າງທານ ສ້າງເອົາແທ້ໆນະ. ຫັ່ງບໍ່ທັນໄດ້ບຸນ ບໍ່ຮູ້ຈັກບ່ອນເອົາມັນ ຄືບໍ່ສະຫຼະຄວາມໂລບອອກຈາກໃຈຂອງເຈົ້າຂອງນະ ມັນກໍເລີຍບໍ່ມີຄວາມສະບາຍ ຄືເລື່ອງທີ່ມັນບໍ່ດີ. ການໃຫ້ທານ ການຮັກສາສິນ ການຈະເລີນເມດຕາພາວະນາ ທັງທຳມະເພິ່ນວ່າ ອະນຸພິກະຖາ ທານະກະຖາ ສີລະກະຖາ ສັດຈະກະຖາ ອາທີນະວະກະຖາ ເນກຂມະກະຖາ. ທານະກະຖາກ່າວເຖິງການໃຫ້ທານ ການສະຫຼະຄວາມໂລບ. ສີລະກະຖາກ່າວເຖິງການຮັກສາຄວາມດີເອົາໄວ້ ຮັກສາສິນບໍ່ໃຫ້ໂກດ. ສັດຈະກະຖານະ ຖ້າຫາກວ່າຄົນເຮົາພະຍາຍາມລະຄວາມໂລບ ມັນກໍພະຍາຍາມ ຄວາມໂກດ ກິເລດທັງຫຼາຍມັນກໍເບົາລົງ. ສັດຈະກະຖາ ຄວາມອາລົມດຽວກໍຄືສະຫວັນ. ສັດຈະ ອາລົມອັນເລີດ ນັ່ງຢູ່ກໍອາລົມດີ ເດີນກໍອາລົມດີ ນອນກໍອາລົມດີ ດີເພາະຄົນບໍ່ມີໂທດ. ບໍ່ໄດ້ໄປວ່າໃຜ ບໍ່ໄດ້ໄປຂ້າໃຜ ບໍ່ໄດ້ອິດສາໃຜ ບໍ່ໄດ້ມີຫຍັງກັບຜູ້ໃດ ມັນກໍເລີຍສະບາຍ ອາລົມມັນກໍເລີຍເລີດສະບາຍ ຕາ ຫູ ຈະມູກ ລີ້ນ ກາຍ ເປັນຕົ້ນ ກໍບໍ່ຄະນອງ ສະບາຍ ຢູ່ອັນໃດກໍສະບາຍເລີຍ ນຶກໄປກໍສະບາຍ ນັ່ງກໍສະບາຍ ນອນກໍສະບາຍ ການງານເຮັດສະບາຍ ນີ້ເພິ່ນວ່າສະຫວັນເດ້ ຄວາມມັນເດີນ ຄັນນັ່ງຢູ່ກັນກໍຄືເຫັນເລື່ອງນັ້ນ ກໍເປັນທຸກ ໜ້ອຍເດີນໄປກໍຄືເຫັນເລື່ອງຜູ້ນັ້ນເປັນທຸກ ຕົກນະລົກ. ຄັນໝົດເລື່ອງນະລົກນີ້ກໍຂຶ້ນສະຫວັນແລ້ວ ບາດສະບາຍ ບໍ່ມີຄຶດໜ້າມາຫຼັງ ບໍ່ເປັນໂທດຫຍັງຕ່າງໆນານາ ສະບາຍ ນັ່ງກໍສະບາຍ ນອນກໍສະບາຍ ຫຍັງກໍສະບາຍ ສະບາຍເພາະຄວາມບໍ່ມີຄວາມຜິດໃນໃຈ ບໍ່ມີໂທດໃນໃຈ. ແມ່ນຊິໄປຜູ້ດຽວຈັ່ງຊັ້ນກໍບໍ່ຢ້ານຜູ້ໃດຊິມາຂ້າມາຕາຍເຮົາ ຂອງຄົນບໍ່ມີຄວາມຜິດ ມັນຊິແມ່ນມັນສະບາຍຫຼາຍ. ນີ້ຄືສັກຂະອາລົມເກີດຈາກຈິດໃຈມັນເລີດ ອາລົມທີ່ມັນເລີດ ອາລົມທີ່ສະບາຍ ອາລົມທີ່ມີຄວາມສຸກຢ່າງນີ້ ປາດທັງຫຼາຍທ່ານສົມມຸດວ່າສັກຂະ ຮຽກວ່າສະຫວັນ ສັກຂະກະຖາ. ແລ້ວເມື່ອໄປຕິດຮູບ ຕິດສຽງ ຕິດກິ່ນ ຕິດລົດ ໂຜດຖະພະທຳລົມອັນດີ ອັນເລີດ ອັນປະເສີດ ອັນງາມ ອັນມີລົດອະເດັດອະລ່ອຍສະບາຍນະ ເພິ່ນໄດ້ຕັດອີກຄາຖາໜຶ່ງວ່າ ອາທີນະວະກະຖາ ເພິ່ນວ່າ ອາທີນະວະກະຖານີ້ໝາຍເຖິງອີ່ຫຍັງ? ທີ່ຈະໄປຕິດຢູ່ສຸກຫຼາຍ ຢ່າໄປຕິດຢູ່ສຸກຫຼາຍ. ເປັນຫຍັງຈຶ່ງໄປຕິດສຸກຄືກັນກັບກົບ? ກະປູຂວດບໍ່ເປັນດອກ ກະປູຂວດຮູ້ດອກ ເຂົ້າໄປຢູ່ນຳມັນ ໂອ້ ເລິກໆພຸ້ນ ໃຫ້ມຶງມາ ແມ່ນຫຍັງຊິມາຢຽບມາເຕັງກໍຢູ່ໃນຮູພຸ້ນ ສະບາຍ ໝົ້ປີໝົ້ຊາດກໍສະບາຍ. ນີ້ຄືດຽວກົບ ມັນພົ້ນອັນຕະລາຍມັນ ແຕ່ກໍຍັງບໍ່ພົ້ນ. ເພິ່ນວ່າ ຢ່າຊິຕິດຫຼາຍສຸກນັ້ນກໍດີ ກົບນັ້ນຄືກັນ ມັນຊິຢູ່ປານນັ້ນ ບໍ່ມີໃຜເຫັນປານນັ້ນ ກໍຢ່າຊິວ່າເລີຍ. ໜ້ອຍລະພວກແມ່ອອກຖືເດັກກໍຂໍໄປກໍມີເດ້ ແຍ່ຫັ້ນແຍ່ນີ້ໄປເດ້ ຜູ້ໜຶ່ງບໍ່ພໍ້ ຜູ້ໜຶ່ງຊິພໍ້ເລີຍ ເຂົາຫາກົບ ໜ້ອຍຊິໄປພໍ້ງູກົບຢູ່ລະ ບັດນີ້ຊິບໍ່ມີຄວາມສຸກເລີຍບາດນີ້ ຈັກຊິດີໜ້ອຍກໍຂໍລົງໄປເດ້ບາດ ແຍ່ເຂົ້າໄປເດ້ບາດນີ້. ນັ້ນ ມັນອ່ອນມືເຂົາແລ້ວ ເຂົາຊິບໍ່ໜີແລ້ວມື້ນີ້ ເຂົາຊິວົນຢູ່ຫັ້ນແລ້ວ ເຂົາຊິເຊາະຊິຕົງມັນຢູ່ຫັ້ນແລ້ວ. ລະວັງເດັກກໍຂໍ ເຂົາຊິຂໍເອົາຄ້າງຫັ້ນ ຢ່າຊິຕິດສຸກຫຼາຍ. ນັ້ນ ບັດຫາໄດ້ຄ້າງ ເຂົາກໍຊິເອົາຄ້າງ ບັດຫາໄດ້ຂ້າງ ເຂົາຊິເອົາຂ້າງເດ້ ເຂົາຊິຂໍຂຶ້ນມາເດ້. ມັນຊິທຸກເມື່ອເວລາມັນເກີດເຫດຄືກັນ ແລ້ວມີຄວາມສຸກຄືກັນ. ສຸກເພາະລາບກໍດີ ເພາະຍົດກໍດີ ເພາະສັນລະເສີນກໍດີ ເພາະລູກເພາະຫຼານຕ່າງໆນານາ ຈັ່ງຊີ້ຄືກັນນະ. ສົມບູນຢູ່ບັດນີ້ກໍມີຄວາມສຸກ. ນີ້ກໍຢ່າຊິໄປສຸກຢູ່ຫຼາຍນີ້ ເພິ່ນວ່າ ໃຫ້ຮູ້ຈັກໂທດຂອງມັນແດ່ ໂທດມັນມີຢູ່. ສຸກແຕ່ເມື່ອມັນຍັງຢູ່ນຳເຮົາ ບັດຫາມັນເສຍແລ້ວເຮົາຊິທຸກແນ່. ມີລູກສາວລູກຊາຍຄືກັນ ມັນວ່າງ່າຍສອນງ່າຍຢູ່ດີກໍສຸກສະບາຍກັບມັນ. ລະວັງ ບັດຫາມັນຜິດນັ້ນ ມື້ໜຶ່ງມັນຊິບໍ່ຟັງຂອງເຮົາເດ້. ບັດຫາບໍ່ຟັງຂອງເຮົາ ມັນຊິເອົາສຸກໄປຖິ້ມໃສ່ບຸນ. ພໍ່ກັບແມ່ບັດຊິນອນເວົ້າກັນຢູ່ເບິດຄືນ ບໍ່ໄດ້ນອນ ຖຽງກັນຫຍັງໆຫຍັງໆນັ້ນແຫຼະ ມັນຊິທຸກ. ນີ້ເພິ່ນວ່າ ອາທີນະວະກະຖາ ໃຫ້ຮູ້ຈັກໂທດມັນເດີ. ເພິ່ນວ່າໃຫ້ຮູ້ຈັກໂທດມັນ. ຂະເໝົາໃສ່ນ້ຳອ້ອຍນີ້ ຢ່າຊິຕິດຫວານຕິດມັນມັນຫຼາຍ. ບັດຫາບ່າຍໆມາ ທ້ອງມັນຊິຕຶງຂຶ້ນດອກ. ຕຶງຂຶ້ນນີ້ມັນເປັນນຳຫຍັງວະ? ມັນເປັນນຳຂະເໝົາ ເພິ່ນຊິວ່າຢູ່ແລ້ວ. ເປັນຂະເໝົາຫຼືເປັນນຳເຮົາບຸນີ້? ມັນເຮົາໄປເຮັດມັນບໍ່? ມັນຕິດຫວານຕິດມັນຫຼາຍ ມັນລືມຫຼາຍລືມໜ້ອຍບໍ່ບາດນີ້? ຈະໂທດແຕ່ຂະເໝົາແທ້ ບໍ່ເອົາມັນເຂົ້າໄປ ມັນເຂົ້າໄປບໍ່? ມັນຊິເປັນຈັ່ງຊີ້ໄດ໋. ໄປເມົາແຕ່ຫວານແຕ່ມັນ ແລ້ວໄປກິນເຫຼືອອີ່ມ ມັນບໍ່ໄດ້ເດ້. ນັ່ງສະມາທິບໍ່ເປັນໄດ໋ ນັ່ງສະມາທິບໍ່ສະຫງົບໄດ໋. ລາບກໍດີ ຍົດກໍດີ ສັນລະເສີນກໍດີ ສຸກກໍດີ ທຸກສິ່ງທຸກຢ່າງທີ່ສົມບັດທີ່ຮຽກວ່າຂອງເຮົານັ້ນ ຖ້າມັນມີຄວາມສຸກແລ້ວກໍຢ່າ ໃຫ້ລຽນໄວ້ນະ. ຫຼືສະກຸນຮ່າງກາຍເຮົານີ້ຄືກັນນັ້ນລະ ມື້ນີ້ມາຟັງເທດຟັງທຳໄດ້ ກິນໄດ້ ນອນສະບາຍນີ້ ຢ່າໄປເຊື່ອມັນ ມື້ນີ້ກໍດີນະ. ຂາຢູ່ນຳເຮົາ ແຂນຢູ່ນຳເຮົາ ທ້ອງຢູ່ນຳເຮົາ ຫົວຢູ່ນຳເຮົານະ. ອີກມື້ໜຶ່ງມັນຊິເຈັບທ້ອງກໍໄດ້ເດ້. ອີກມື້ໜຶ່ງມັນຊິປວດຫົວກໍໄດ້. ຢ່າໄປເຊື່ອວ່າຫົວເຮົາບໍ່ມີໂລກ, ຢ່າໄປເຊື່ອວ່າທ້ອງເຮົາບໍ່ມີໂລກ, ຢ່າໄປເຊື່ອວ່າຂາເຮົາບໍ່ມີໂລກ, ແຂນເຮົາບໍ່ມີໂລກ, ຢ່າໄປເຊື່ອວ່າຮ່າງກາຍເຮົາບໍ່ມີໂລກ. ຢ່າຊິໄປເຊື່ອ, ຢ່າຊິໄປເຊື່ອນີ້. ມື້ນີ້ມັນຫາຍໂລກ, ມື້ອື່ນມັນເປັນໂລກ. ເຂົ້າໃຈບໍ່? ນີ້ ມັນຕາມເຂົ້າມາ, ເຂົ້າມາ ມັນຕາມ. ຢ່າ ຢ່າວ່າລາວບໍ່ແກ່ ຢ່າວ່າລາວບໍ່ເຖົ້າ ຢ່າວ່າລາວບໍ່ຕາຍ. ມັນທັງແກ່ ມັນທັງເຈັບ ມັນທັງຕາຍທີລະໜ້ອຍລະໜ້ອຍ ມັນເຈັບທີລະໜ້ອຍໆ ມັນບໍ່ເຈັບອອກຫຼາຍດອກ. ເຈັບຄວາມນ້ອຍຄວາມໜຸ່ມ ມັນເຈັບອອກຈາກເຮົາ ມັນເຈັບທີລະໜ້ອຍໆ ເນຍ ເຈັບທີລະໜ້ອຍລະໜ້ອຍ ເຈັບຫຼາຍເທື່ອບໍ່ເຊົາຫຼາຍ ຫຼາຍປີຫຼາຍເດືອນຫຼາຍ ມັນເຈັບບໍ່ເຊົາຈັກເທື່ອ ມັນກໍໄດ້ເບິດຄືກັນ. ໜັງກໍຊິເບິດ ແຂ້ວກໍຊິເບິດ ຕາກໍຊິເບິດ ຫູກໍຊິເບິດ ມັນຊິເບິດໄປສູ່ແນວຫັ້ນແຫຼະ. ບາດນີ້ມັນເຈັບບໍ່ເຊົາ ຢ່າຊິວ່າຜູ້ບໍ່ບຽດບຽນເຮົາໄດ້ ຢ່າຊິວ່າເຮົາບໍ່ເປັນຫຍັງໄດ້. ນີ້ອາທີນະວະກະຖາ ໂທດຂອງກາມມັນມີໄດ້. ພະພຸດທະເຈົ້າເພິ່ນວ່າ ນີ້ ໂທດຂອງກາມມັນມີ. ນັ້ນ ໂທດຂອງຄຳເວົ້າມັນມີ. ບໍ່ແມ່ນວ່າມັນມີແຊບມີມັນຊື່ໆ ໂທດມັນກໍມີ. ຢ່າໄປເຊື່ອແຕ່ມັນແຕ່ຫວານຫຼາຍ ເພິ່ນວ່າຈັ່ງຊັ້ນເດ້. ໃຫ້ເບິ່ງແດ່ ໂທດມັນມີຢູ່ ໂທດມັນມີຢູ່ນີ້. ກິນຫຼາຍໆມັນມີໂທດ ນີ້ກໍຄືກັນ. ລາບເຮົາໄດ້ມາກໍດີ ຍົດທີ່ເຮົາມີຢູ່ກໍດີ ຊີວິດທີ່ເຮົາມີຢູ່ນີ້ກໍດີ ຮ່າງກາຍທີ່ອ້ວນລ່ຳຢູ່ນີ້ກໍດີ ມັນສະບາຍຢູ່ນີ້ກໍດີ ອັນນີ້ມັນມີໂທດຢູ່ໃດ໋. ເພິ່ນວ່າມັນມີສຸກແລ້ວ ມັນທຸກມັນຊິມີຢູ່. ໃຫ້ເຫັນສອງຂ້າງ ໃຫ້ເຫັນຂ້າງດຽວ. ນີ້ອາທີນະວະກະຖາ ໂທດຂອງກາມ. ເນກຂະມະກະຖາ ໃຫ້ອອກ. ພະພຸດທະເຈົ້າສອນໃຫ້ອອກ. ອອກຈາກຫຍັງ? ມີລາບ ໃຫ້ຮູ້ຈັກລາບ ຮູ້ເທົ່າມັນ. ມີຍົດ ໃຫ້ຮູ້ຈັກຍົດ. ມີສຸກ ໃຫ້ຮູ້ເທົ່າສຸກ. ມີທຸກ ໃຫ້ຮູ້ເທົ່າທຸກ. ມີສັນລະເສີນ ເຂົາສັນລະເສີນ ໃຫ້ຮູ້ເທົ່າສັນລະເສີນ. ເຂົານິນທາ ໃຫ້ຮູ້ເທົ່ານິນທາ. ມີພົ້ນທຸກໄດ້ເພາະປັນຍາ. ບໍ່ແມ່ນພົ້ນທຸກໄດ້ເພາະມີຂອງຫຼາຍ ເພາະມີຂອງໜ້ອຍ ເພາະມີຂອງມາກ ຂອງບໍ່ມາກ ຂອງຊອບໃຈ ບໍ່ຊອບໃຈ. ເລື່ອງສຸກທຸກບໍ່ແມ່ນເລື່ອງຂອງເຫຼົ່ານັ້ນ. ເລື່ອງພົ້ນຈາກທຸກຄືເລື່ອງປັນຍາ. ເລື່ອງຄົນມີປັນຍາຈຶ່ງພົ້ນຈາກທຸກ. ຄັນຄົນບໍ່ມີປັນຍາແລ້ວ ເປັນຕົ້ນ ເຮັດຈັ່ງໃດມັນກໍບໍ່ພົ້ນຈາກທຸກ. ເລື່ອງຄົນມີປັນຍາ ໄດ້ຫຼາຍມາກໍບໍ່ເຊົາທຸກ ໄດ້ໜ້ອຍມາກໍບໍ່ເຊົາທຸກ. ຄັນຄົນບໍ່ມີປັນຍາ ຄົນມີປັນຍານັ້ນບໍ່ເປັນຫຍັງ ບໍ່ນັບສ່ວນໜ້ອຍ ບໍ່ນັບສ່ວນຫຼາຍປານໃດ. ຂ້ອຍຮັ່ງໃຊ້ຂ້ອຍຢູ່ຈັ່ງຊັ້ນ ອັນນີ້ຜູ້ມີປັນຍານະ. ອາທີນະວະກະຖາເພິ່ນວ່າໃຫ້ອອກ ໃຫ້ອອກຈາກອີ່ຫຍັງ? ໃຫ້ມີປັນຍາ. ເນກຂະມະກະຖາ ອອກຈາກກາມ ອອກຈາກຮູບ ອອກຈາກສຽງ ອອກຈາກກິ່ນ ອອກຈາກລົດ ໂຜດທັບພະທຳມາລົມນະ. ມີລາບກໍດີ ມີຍົດກໍດີ ມີສັນລະເສີນກໍດີ ມີສຸກ ມີທຸກກໍດີ ມີລູກ ມີຫຼານ ມີຄອບ ມີຄົວກໍດີ ໃຫ້ທຳສັນຍາໄວ້ໃຈຂອງເຮົາທຸກຄົນນະ. ມື້ໜຶ່ງມີຄວາມຮ່ວມກັນຢູ່ ວັນໜ້າຄັ້ງໜຶ່ງ ວັນໜ້າຄັ້ງໜຶ່ງ ຈະຕ້ອງໄດ້ຈາກກັນ. ວັດຖຸສິ່ງຂອງເງິນທອງຄືກັນ ລາບຄືກັນ ຍົດຄືກັນ ມັນຈະຕ້ອງເສຍຈາກເຮົາຄັ້ງໜຶ່ງ. ມັນບໍ່ໜີ ເຮົາກໍຕ້ອງໜີ. ຄືບໍ່ແມ່ນຄົນຢູ່ນຳກັນໄປຕະຫຼອດການ. ນີ້ ມັນຈະຕ້ອງເປັນຈັ່ງຊີ້ ໃຫ້ຄິດໄວ້ຈັ່ງຊີ້ ໃຫ້ຮູ້ເທົ່າໄວ້ຈັ່ງຊີ້. ຄັນຮູ້ໄວ້ຢ່າງນີ້ ຮູ້ເທົ່າໄວ້ຢ່າງນີ້ ເພິ່ນຮຽກວ່າຄົນພາວະນາ. ຫຼືແມ່ນນັກມວຍ ນັກປ້ຳ ນັກຊົກ ກໍແປວ່າໄດ້ຊ້ອມຢູ່ບໍ່ໄດ້ຂາດ. ເມື່ອເຖິງເວລາຂຶ້ນເວທີມາກໍຊົກຕາມບົດຕາມບາດມັນໂລດ ເທົ່າທີ່ລາວໄດ້ຮຽນມາ. ອັນນີ້ກໍຄືກັນ ລາວມີສຸກ ລາວມີລາບ ລາວມີຍົດ ລາວມີຄອບ ລາວມີຄົວ ມີລູກມີຫຼານຢ່າງທີ່ພູມໃຈ ກໍໃຫ້ລະວັງໄວ້ ລະວັງໄວ້ ໃຫ້ແຍກໄວ້ ແບ່ງໄວ້ ອັນນັ້ນເປັນຈັ່ງຊັ້ນ ອັນນີ້ເປັນຈັ່ງຊີ້ ອັນນີ້ເປັນຈັ່ງຊັ້ນ ໃຫ້ອະທິບາຍໃຫ້ມັນຮອບໄປໄວ້ເບິດ. ວັນໜຶ່ງເຂົາກໍຕ້ອງຈາກເຮົາໄປ ເຂົາບໍ່ຈາກເຮົາ ເຮົາກໍຕ້ອງຈາກມັນໄປ. ເລື່ອງເຫຼົ່ານີ້ມັນເປັນເລື່ອງບໍ່ໝັ້ນບໍ່ທ່ຽງ ເປັນຂອງທຳມະດາ ເຮົາຈະໄປຍຶດໝັ້ນຖືໝັ້ນມັນ ໃຫ້ລາວລອກໄປໃຫ້ໄດ້ມານະ. ທີນີ້ເຖິງເວລາມັນເປັນມາ ບາດເຮົາຊິສະບາຍນະ ສະບາຍ. ເຖິງບໍ່ສະບາຍກໍອົດໄດ້ ກັ້ນໄດ້. ເຖິງຄາວລົ້ມຄາວຕາຍຈາກກັນຈັ່ງຊີ້ ມັນຊິເປັນຄືລູກບັກກະໂດນນີ້ແຫຼະ ມັນແລ່ນຂຶ້ນອັດຄໍຕຶ້ງເລີຍ ຄຶບມິດດີເດ້ ມັນມາຈາກໃສບໍ່ຫັ້ນ ແນ່ ຄັນເຮົາບໍ່ໄດ້ອ່ານໄວ້ ບໍ່ໄດ້ຄິດໄວ້ ບໍ່ໄດ້ພາວະນາໄວ້ ຄັນໄປພໍ້ທີດຽວໂລດ ເຮັດຈັ່ງໃດລະ? ຫ້ວຍ ມັນກໍຮ້ອງຕາຍ ມັນກໍຕາຍຖືກຊິງນີ້ແລ້ວລະ ກວາກ ກວາກແລ້ວ ມັນບໍ່ເຄີຍຈາກກັນ ບໍ່ເຄີຍໜີຈາກກັນນີ້ ມາສ້າງເປັນແທ້ນໍ ມາສ້າງເປັນແທ້ນໍ ເພາະວ່າ ບໍ່ສ້າງຈັ່ງໃດມັນເປັນ ແຕ່ເຮົາບໍ່ຄິດຕົວນີ້ ມື້ນີ້ ຕົວຂີ້ຊົ່ວ ນີ້ຊິໄປໝາຍໝັ້ນມັນນີ້ ພະເຈົ້າໃຫ້ເຂົ້າຫາທຳມະ ເຂົ້າມາວ່າຊິມາຟັງທຳໃຫ້ຮູ້ເລື່ອງຈັ່ງຊີ້ ໄດ້ຟັງທຳຮູ້ເລື່ອງຂອງຈັ່ງຊີ້ ເຮົາເອົາຈັບອັນນີ້ໄປສອນເຈົ້າຂອງນະ ຄັນຮັກມັນກໍເບິ່ງບັດຕັ້ງມັນແດ່ ບັດເວລາຕັ້ງມັນກໍເຖິງບັດຮັກແດ່ ເນຍ ໃຫ້ກັບໄປກັບມາ ກັບໄປກັບມາເນຍ ຊ້ອມມາໄວ້ເຮົາ ເຖິງຄາວມັນມີໂຍກແປຜັນໄປແລ້ວ ເປັນຕົ້ນ ເຮົາຊິພາກັນສະບາຍ ພໍຮູ້ເທົ່າ ມັນເປັນອີ່ຫຍັງນໍນີ້ ບໍ່ໄດ້ໃຫ້ ເຮົາວ່າມັນເປັນທຳມະດາຂອງມັນ ພະທ່ານສອນຢ່າງນີ້ ພະທ່ານບອກຢ່າງນີ້ ມັນເປັນຢູ່ຢ່າງນີ້ ແຕ່ງບໍ່ໄດ້ ບອກບໍ່ໄດ້ ວ່າບໍ່ໄດ້ ມັນເປັນຢ່າງນີ້ ເຮົາຊິມີຫຼັກຖານພະຍານ ເຮົາຈະໄດ້ເພິ່ງຄຸນພະພຸດທະເຈົ້າ ຄືທຳມະຂອງເພິ່ນ ເພິ່ງຄຸນພະທຳ ເພິ່ງຄຸນພະສົງ ເຮົາຈຶ່ງຮູ້ລາບລື່ນ ສະຫຼົດສັງເວດ ພິຈາລະນາ ນີ້ ໃຫ້ຄົນທີ່ບໍ່ຮູ້ຈັກບຸນ ບໍ່ຮູ້ຈັກບາບ ບໍ່ຮູ້ຈັກສະກຸນຮ່າງກາຍສັງຂານເອົາແລ້ວ ຕາຍຕາມຄືນກໍຍັງໃຫ້ຄືນມາສາກ່ອນ ຄືນມາສາກ່ອນ ມັນເນົ່າແລ້ວກໍເອີ້ນຄືນມາຢູ່ດອກ ຜູ້ຂີ້ຊົ່ວນັ້ນນະ ໃຫ້ເຂົ້າໃຈຈັ່ງຊັ້ນ ອັນນີ້ໃຫ້ເຮົາເຂົ້າໃຈຢ່າງນີ້ໄວ້ ຮຽກວ່າມາຟັງທຳຊິຮູ້ເລື່ອງສິ່ງທັງຫຼາຍ ແຕ່ເທົ່ານັ້ນຈຶ່ງພາກັນເຂົ້າມາ ມາປະຕິບັດສິນ ມາປະຕິບັດທານ ໃຫ້ເຮົາທັງຫຼາຍພາກັນຮູ້ເລື່ອງຊີວິດຄວາມເປັນຢູ່ນີ້ ມັນຊິພໍສ່ຳໃດ ມັນເປັນມາຢ່າງໃດ ຢູ່ໄປຈັ່ງໃດ ມາຈັ່ງໃດ ຢູ່ຈັ່ງໃດ ໄປຂ້າງໜ້າເປັນຢ່າງໃດ ມັນແມ່ນຫຍັງ ໃຫ້ເຮົາຮູ້ຈັກ. ສະນັ້ນ ເມື່ອເຮົາຮູ້ຈັກຕາມເປັນຈິງແລ້ວ ເປັນຕົ້ນໃຈເຮົາກໍຈະຄລີ້ຄາຍອອກຈາກຄວາມທຸກທັງຫຼາຍ ທີ່ຮຽກວ່າເນກຂຳມະ ການອອກ ພະພຸດທະເຈົ້າເພິ່ນບໍ່ໃຫ້ກອດໄວ້ ບໍ່ໃຫ້ຍຶດໄວ້ ບໍ່ໃຫ້ໝາຍໄວ້ ບໍ່ໃຫ້ໝັ້ນໄວ້ ເລື່ອງອອກ ປະຕິສຳມັນ ມັນເປັນຈັ່ງຊັ້ນ ເພາະສິ່ງທັງຫຼາຍມັນເປັນອະນັດຕາ ບໍ່ມີໃຜເປັນໃຜເດ້. ສິ່ງທັງຫຼາຍເຫຼົ່ານີ້ ລາບກໍດີ ຍົດກໍດີ ສັນລະເສີນກໍດີ ສຸກກໍດີ ທຸກກໍດີ ສິ່ງທີ່ມັນພັດພາກຈາກຫຼົງໄປເປັນທຳມະດາ ສິ່ງເຫຼົ່ານີ້ກໍດີ ບໍ່ແມ່ນມັນເປັນແຕ່ສະເພາະເຮົານີ້ ມັນເປັນສະເພາະເຮົາບໍ່ທັນເກີດມາ ມັນກໍເປັນຢູ່ຈັ່ງຊີ້ ນັ້ນ ຈັ່ງວ່າອາດຕະມາວ່າ ຄົນເຮົານີ້ ມັນບໍ່ເປັນຕາເທດຫຍັງ ຄັນບໍ່ສ້າງຄຸນງາມຄວາມດີເຂົ້າໄວ້ ສ້າງຄວາມດີໄວ້ນີ້ ມັນອີ່ມໃຈ ມັນຊື່ນໃຈ ເພາະມັນບໍ່ມີແນວອີ່ຫຍັງຊິໄດ້ຊິເປັນ ພວກເກົ່າມົວເມົາຢູ່ພໍແຮງ ມັນບໍ່ມີແນວໄດ້ແນວໄປ ມັນເປັນຈັ່ງຊີ້. ແຕ່ວ່າອາດຕະມາໄປເບິ່ງໃຫ້ເຂົາສົງເຄາະຄົນແກ່ຢູ່ຊົນບູລີນະ ຄົນອາຍຸ 60 ປີແລ້ວ ເຂົາເອົາໄປຝາກ ເອົາຜູ້ເຖົ້າໄປລວມກັນນະ ຄືວັດປ່ານີ້ ໄປເບິ່ງເຂົາເຈົ້າຢູ່ຫັ້ນຫຼາຍຊົ່ວໂມງ ຢູ່ໄປເທດໃຫ້ເຂົາເຈົ້າ ມີແຕ່ຜູ້ເຖົ້າ ມັນຈະອອນຊອນຜູ້ເຖົ້ານີ້ ເຖົ້າອີ່ຫຼີຢູ່ຫັ້ນກໍມີຢູ່ຫັ້ນ ເອົາໄປຖິ້ມບໍ່ໄວ້ພຸ້ນ ເຂົາມີຜູ້ຮັກສາປົກຄອງ ຍ່າງໄປຍ່າງມາ ຄິດໄປຄິດມາ ຄິດເຫັນປູ່ຍ່າຕາຍາຍເຮົາຢູ່ ຄົນເຖົ້ານີ້ຄືເປືອກແຕງໂມນີ້ຕົວະ ເພາະວ່າຄິດໄປ ເຂົາກິນເນື້ອຫວານໆມັນແລ້ວ ເຂົາເອົາຖິ້ມໄປຫຼັງບ້ານ ເປືອກຢາກຫງາຍກໍຫງາຍ ເປືອກຢາກງຸ້ມກໍງຸ້ມ ເປືອກຢາກແຕກກໍແຕກ ເອົາຜູ້ເຖົ້າອາຍຸ 60 ກວ່ານະໄປວາງໄວ້ນຳກັນບາດນີ້ ໂອ້ຍ ເອົາໄວ້ຫຼັງບ້ານ ເຖົ້າແລ້ວນະ ເຖົ້າໜຶ່ງຢູ່ຫັ້ນອາຍຸເທົ່າໃດ 100 ກວ່າເລີຍບໍ່ຫັ້ນ ຕາໃສໆ ຕາຄືຕາແມງກຸຈີນີ້ ໃສມອງໆຢູ່ ແມງວັນເຈາະຕານີ້ບໍ່ຮູ້ເມື່ອ ເວົ້າເກັ່ງ ຈົນເຂົາອອກເວທີນະ ເອົາຜູ້ເຖົ້າໄປໂຊເອົາໄວ້ ອາດຕະມານັ່ງໄປນັ່ງມາ ຄິດໄປໜ້ອຍ ຄົນນີ້ມັນບໍ່ເປັນປະເທດອີ່ຫຍັງ ເພາະວ່າມັນບໍ່ເປັນປະໂຫຍດຕົວນີ້ ເຖົ້າແລ້ວເຂົາເອົາໄປຖິ້ມໄວ້ຫຼັງບ້ານ ພຸ້ນເອົາໄວ້ຫຼັງບ້ານ ໂອ້ຍ ມັນເບິດທ່າຕົວະ ເຂົາຖິ້ມ ຂອງເສດ ໃບຕອງຫໍ່ສົ້ມ ເອົາໃບຕອງຖິ້ມໄປຫຼັງບ້ານ ເປັນຂະຫຍະມູນຝອຍ ເຂົາກໍຖິ້ມໂລດ ບໍ່ໜີກັນກັບກະປ໋ອງນົມ ກະປ໋ອງໂອວັນຕິນເຂົານຳໝູ່ນັ້ນ ເຂົາເຈາະກິນເນຍ ເຂົາເອົາພວງກັນໄປນຳໝູ່ນັ້ນໂລດ ເປັນຂອງເສດ ຕອບໄປຫັ້ນມີແຕ່ແມ່ນຫຍັງ ມີແຕ່ພວກອັນເທດສະບານເທົ່ານັ້ນຕົວະ ລົດອັນນັ້ນ ຊິມາແກ່ໄປຖິ້ມລົງຂຸມໝູ່ນັ້ນ ເຫັນຜູ້ເຖົ້ານັ່ງຈະໂຄຈະເຄຢູ່ ຄິດເຫັນ ໂອ້ຍ ນີ້ເນາະ ນະ ບັດເຂົ້າມາຕະຫຼາດບາດນີ້ ໂອ້ຍ ເພິ່ນມ່ວນເພິ່ນ ພວກຜູ້ເຖົ້ານີ້ ເຕັ້ນໜອງຫອງແໜງແຫງ ບໍ່ຈັກຍິ້ມ ບໍ່ຈັກແຍ້ມ ບໍ່ຈັກເຮັດຈັ່ງຊັ້ນອັນນີ້ ນັ້ນລະ ເພິ່ນກໍຊິຫາວຟ້າວໄປຫາບ່ອນນັ້ນລະ ບ່ອນດຽວກັນຫັ້ນລະ ດີ້ນໄປຫານັ້ນນີ້ກໍດີ ເອົ້າ ຄືໃບໄມ້ນັ້ນລະ ໃບໃດບໍ່ທັນໂດນ ຖືກລົມມັນກໍພັດແກວ່ງໄປແກວ່ງມາ ທຳມະດາຂອງມັນນັ້ນແຫຼະເນາະ. ຄັນໃບໃດໂດນກໍສ່ວນ ກໍມີແຕ່ດິນຊິຖົມມາແລ້ວ ໝູ່ນີ້ ມັນເປັນຈັ່ງຊັ້ນຂອງເຮົາ. ພະພຸດທະເຈົ້າຈຶ່ງໃຫ້ພິຈາລະນານີ້ ມາຟັງເທດຟັງທຳ ໃຫ້ເຂົ້າໃຈຈັ່ງຊີ້ ຫາປະໂຫຍດ ໜຶ່ງ ປະຖົມມະໄວ ສອງ ມັດຊິມະໄວ ສາມ ປັດຊິມະໄວ ສາມໄວສາມສ່ວນໃຫ້ເຮົາຫາເອົານະ. ສ້າງປະໂຫຍດສ່ວນໂລກຊະ ປະຖົມມະໄວຊະ ມັດຊິມະໄວຊະ ສອງສ່ວນ ຢ່າງມັນມາກ. ສ່ວນທີສາມ ຕັ້ງແຕ່ອາຍຸ 50 ກວ່າ ຫຼື 60 ໄປນັ້ນເຊົາ. ຄຳວ່າເຊົາໃຫ້ຖອຍ ສ້າງບາບສ້າງກຳ ແມ່ນຊິຢູ່ບ້ານຢູ່ເຮືອນກໍຊ່າງ ໃຫ້ເປັນພະເປັນພໍ່ເປັນແມ່ ໃຫ້ລູກເຕົ້າເຫຼົ່າຫຼານກາບໄຫວ້ ເປັນກະຕິກະຕັງເຂົາ ແນະນຳສັ່ງສອນເຂົາ ນັ້ນ ໃຫ້ເປັນອຸດົມຄະຕິຂອງລູກຂອງຫຼານ ພາເຂົ້າວັດເຂົ້າວາ ຟັງເທດຟັງທຳ ມີສິນມີທຳ ຢ່າພາກັນເດືອດຮ້ອນກະວົນກະວາຍ. ອັນນີ້ເປັນຂະໜົບທຳນຽມທີ່ດີຂອງອະລິຍະຊົນທັງຫຼາຍ ທີ່ອົງສົມເດັດພະສຳມາສຳພຸດທະເຈົ້າຂອງເຮົາເພິ່ນສອນຈັ່ງຊັ້ນ ເພື່ອຄວາມສະຫງົບລະງັບ. ເມື່ອຄວາມສະຫງົບລະງັບໄດ້ຈັ່ງຊີ້ ສະເພາະການເຂົ້າໃຈໃນທຳມະ ທຳມະບໍ່ແມ່ນຂອງບໍ່ດີ ຂອງລະອຽດເຫຼືອເກີນ ຂອງຮຽບຮ້ອຍ. ທັງໆທີ່ເຮົາໃຫ້ທານກໍດີ ຟັງເທດກໍດີ ຮັກສາສິນ ລ້ວນແຕ່ສິ່ງທີ່ໃຫ້ຜົນດີທັງນັ້ນ. ແຕ່ເປັນຫຍັງພຸດທະສາສະໜາຂອງເຮົານີ້ປະຕິບັດມານານ ເປັນຫຍັງຈຶ່ງບໍ່ໄດ້ຜົນ ເປັນຫຍັງຈຶ່ງບໍ່ສາມັກຄີ ເປັນຫຍັງຈຶ່ງເດືອດຮ້ອນ? ຄົນບໍ່ເຖິງສາສະໜາ ບໍ່ເຖິງຄຸນພະພຸດ ບໍ່ເຖິງຄຸນພະທຳ ບໍ່ເຖິງຄຸນພະສົງ ໃຫ້ທານບໍ່ເຖິງທານ ໃຫ້ສິນບໍ່ເຖິງສິນ ຟັງເທດບໍ່ຮູ້ຈັກເທດນະ ມັນຈຶ່ງບໍ່ເຂົ້າເຖິງທຳມະ. ເມື່ອບໍ່ເຂົ້າເຖິງທຳມະ ມຶງຢູ່ນອກຫຼັກພຸດທະສາສະໜາ ຄວາມເດືອດຮ້ອນກໍເກີດຂຶ້ນມາ. ສາສະໜາຄືຄວາມຈິງ ຄືຄວາມພົ້ນທຸກ. ທຳມະກໍຄືຄວາມພົ້ນທຸກ ສາສະໜາກໍຄືຄວາມຈິງ ຄືຄວາມພົ້ນທຸກ. ບໍ່ແມ່ນຄົນເປັນສາສະໜາ ບໍ່ແມ່ນສາສະໜາເປັນຄົນ. ລາງຄົນວ່າພະນີ້ສາສະໜາ ວ່າໂຍມນີ້ສາສະໜາ ວ່າຊັ້ນ ມັນແມ່ນສາສະໜາ. ສາສະໜາຄືຄວາມຈິງ. ຄົນໄປທຳຕາມຄວາມຈິງ ມັນກໍໄດ້ຈິງ. ຄັນຄົນໄປທຳບໍ່ຄືຄວາມຈິງ ມັນກໍບໍ່ເປັນສາສະໜາ ມັນກໍບໍ່ເປັນທຳມະ. ແມ່ນບວດເປັນພະ ມັນກໍບໍ່ເປັນພະ ແມ່ນເຂົ້າວັດ ມັນກໍບໍ່ເຂົ້າວັດ ມັນຢູ່ນອກວັດ. ນີ້ເພາະບໍ່ເຂົ້າໃຈໃນທຳມະ ຄືກັນກັບຄົນທຳບຸນ. ແມ່ນຊິທຳບຸນ ຄົນບໍ່ຮູ້ຈັກບຸນກໍໄດ້ແຕ່ບາບ ບໍ່ເຄີຍໄດ້ບຸນ. ຄົນບໍ່ຮູ້ຈັກບາບເປັນຕົ້ນກໍລະບາບບໍ່ເປັນ ເພາະວ່າມັນແມ່ນຢູ່ນີ້ແຫຼະ ຈັ່ງຊີ້ນະ ມັນເປັນຢູ່ຈັ່ງຊີ້ ມັນຈຶ່ງລະບໍ່ໄດ້. ຖ້າມັນຮູ້ຈັກວ່າຮ້ອນຢູ່ຄືໄຟ ມັນກໍເຊົາແລ້ວ ມັນບໍ່ຮູ້ຈັກຄວາມຜິດ ມັນເອົາຜິດເປັນຖືກ ເອົາຖືກເປັນຜິດ ເອົາດີເປັນຊົ່ວ ເອົາຊົ່ວເປັນດີ. ແຕ່ຄົນສະໄໝນີ້ມັນເປັນຈັ່ງຊັ້ນ ມັນຫຼົງຈັ່ງຊັ້ນຕົວະ ມັນຫຼົງຊິ ບ້ານເມືອງມັນເກີດຂຶ້ນມາ ມັນຫຼົງຈັ່ງຊັ້ນ ບ້ານນັ້ນເມືອງນີ້ ສະເດັດກຸ່ມນ້ອຍກຸ່ມໃຫຍ່ ກຸ່ມໜຶ່ງກໍຄືຄອບຄົວເຮົາ ກຸ່ມທີສອງກໍຄືໝູ່ບ້ານເຮົາ ກຸ່ມທີສາມກໍຄືຕຳບົນ ກຸ່ມທີສີ່ກໍຄືອຳເພີ ອຳເພີກໍຄືຈັງຫວັດ ຈັງຫວັດກໍຄືມົນທົນ ມົນທົນກໍຄືປະເທດຊາດ. ມັນກໍເປັນໄປຈັ່ງຊີ້ເລື້ອຍໆ ດຽວນີ້ ສິນທຳມັນ ຈັກແມ່ນໃຜໃຫ້ມັນເປັນ ຄັນມັນເປັນແນວມັນລະງັບບໍ່ໄດ້. ຄືກັນກັບບ້ານເມືອງເຮົາ ມັນວຸ່ນວາຍ ມັນວຸ່ນມັນວາຍຈັ່ງຊີ້ແຫຼະ ເຮັດຈັ່ງໃດລະ ຍິງກັນ ຂ້າກັນ ລົບກັນ ໂອ້ຍ ບໍ່ຮູ້ຈັກກັນເລີຍ. ບໍ່ເຄີຍເປັນໂທດເປັນກອນ ບໍ່ເຄີຍຮູ້ຈັກກັນ ບໍ່ເຄີຍຢູ່ບ້ານໃດເມືອງໃດ ສັ່ງກັນໄປຂ້າກັນຍິງກັນຊື່ໆນີ້ ບໍ່ຮູ້ຈັກກັນເລີຍ ບໍ່ເຄີຍຜິດກັນຈັກເທື່ອ ຈັກແມ່ນຜູ້ໃດເປັນໃຜ. ມື້ວານນີ້ຜິດກັນ ມື້ນີ້ຈັ່ງຕີກັນ ກໍຍັງໄຄແນ່ເນາະ. ສ່ວນເອົາຄົນໄປຕີກັນຊື່ໆ ບໍ່ມີເລື່ອງມີລາວອີ່ຫຍັງຈັ່ງຊີ້ແລ້ວ ນີ້ມັນເກີດຈາກຫຍັງ? ມັນເກີດຈາກຄວາມຫຼົງ ບໍ່ຮູ້ເລື່ອງຮູ້ລາວອີ່ຫຍັງ ຂ້າກັນຍິງກັນຕາຍໄປຊື່ໆ ຈັກມັນເກີດມາຈາກອັນນີ້ນີ້ ມັນຫຼົງ ນີ້ຄືຄວາມຫຼົງ ຄືວ່າຄວາມບໍ່ມີສິນບໍ່ມີທຳ ມັນເກີດຂຶ້ນມາ ມັນເດືອດຮ້ອນ. ເມື່ອມັນເຫຼືອໄປແລ້ວ ບາດນີ້ມັນກໍເອົາຄືນບໍ່ໄດ້ ບາດນີ້ມີແຕ່ເລື່ອງມັນເປັນໄປເຖິງທາງທີ່ຈົບ ທີ່ສຸດຂອງມັນຈັ່ງຊັ້ນ. ອັນນີ້ແຫຼະສອນບຸກຄົນແຕ່ລະຄົນເຮົານີ້ຄືກັນ. ສະນັ້ນ ພຸດທະສາສະໜາຍັງມີຄວາມໝາຍຢູ່ ແຕ່ວ່າຄົນປະຕິບັດສາສະໜານັ້ນບໍ່ມີຄວາມໝາຍ ເຮັດບໍ່ຖືກສາສະໜາ ເຮັດບໍ່ຖືກທຳມະ ບໍ່ຮູ້ຈັກທຳມະ ບໍ່ຮູ້ຈັກສາສະໜາ ບໍ່ຮູ້ຈັກບຸນ ບໍ່ຮູ້ຈັກບາບ ມັນເປັນເລື່ອງຂອງຈັ່ງຊີ້. ສະນັ້ນພວກເຈົ້າເຮົາທັງຫຼາຍໃຫ້ພາກັນພິຈາລະນາໃຫ້ມັນດີ. ພະພຸດທະເຈົ້າເພິ່ນສອນວ່າ ຄົນເຮົາທັງຫຼາຍເມື່ອມັນເດືອດຮ້ອນມາ ມັນຊິຍັງເຫຼືອຢູ່ແຕ່ພະພຸດ ພະທຳ ພະສົງນີ້ລະ ນະ. ພວກນອກຈາກພະພຸດ ພະທຳ ພະສົງ ມັນຊິຕາຍເປັນເປດ ເປັນຜີ ເປັນມານ ກໍຄືແມ່ນ. ໃຈບໍ່ມີສິນມີທຳ ມັນກໍເປັນເປດເປັນຜີ ບໍ່ມີພໍ່ບໍ່ມີແມ່ ແຕ່ແນວເຮັດຈັ່ງໃດ ບໍ່ມີພີ່ບໍ່ມີນ້ອງ ຂ້າຟັນດັນແທງກັນໄປຕາມພາສາສັດ ເພາະມັນບໍ່ມີທຳມະໃນໃຈຄືສັດ ມັນກໍຕ້ອງເປັນໄປ. ອັນນີ້ກໍບໍ່ຕ້ອງສົງໄສຫຍັງ ໃຫ້ຄິດເບິ່ງເຖາະ ທຳມະນີ້ ຕັ້ງແຕ່ສິນ ສິນຕົວດຽວນີ້ເພິ່ນສອນເພື່ອຫຍັງເນາະ ນີ້ເນາະ ນີ້ ເອົາ ມັນຊິເກີດເລື່ອງກັນກຸ່ມໃດ ໄປຖາມເບິ່ງດູ. ເອົາບຸນນີ້ຄົນຊິຕີກັນ ໄປຖາມເບິ່ງ ມັນເກີດມາຈາກຫຍັງນີ້? ເອົ້າ ບໍ່ແມ່ນກິນເຫຼົ້າກໍແມ່ນແນວໜຶ່ງນະ ມັນຕ້ອງຜິດສິນຕົວໜຶ່ງລະໝູ່ນີ້ ເກີດກັນເຮຮາກັນເທົ່ານັ້ນ ມັນເປັນຈັ່ງໃດ ມັນເປັນຫຍັງໝູ່ນີ້ ມັນທະເລາະກັນ ມັນຕ້ອງຜິດແນວໜຶ່ງລະ ຈົນໄດ້ໃນສິນນີ້ນະ ມັນຕ້ອງແມ່ນເບິດໂລດ. ສະນັ້ນສິນນີ້ ເພິ່ນຈຶ່ງວ່າ ສີເລນະສຸຄະຕິງຍັນຕິ ສີເລນະໂພຄະສຳປະທາ ຜູ້ຮັກສາສິນນີ້ມີຄວາມສຸກກາຍສະບາຍໃຈ ບໍ່ມີຫຍັງ ເພາະຄວາມຜິດບໍ່ມີ ມັນກໍທຸກນັ້ນແຫຼະ ມັນກໍບໍ່ທຸກແລ້ວ. ນັ້ນ ໃຫ້ເຮົາພາກັນເວົ້າໃກ້ໆຈັ່ງຊີ້ ປະຕິບັດ ຊິເວົ້າໄປໃກ້ໆ ໃຫ້ອ່ານເລື່ອງຂອງເຈົ້າຂອງ. ນັ້ນ ໃຫ້ຍາດໂຍມເຮົາທັງຫຼາຍຢູ່ໃນຄາລະວາດ ມັນມີສິນຫ້າສົມບູນນີ້ກໍດີເຕັມທີ່ແລ້ວ. ນະ ວັນອຸໂບສົດມາຈັ່ງຊັ້ນ ອຸໂບສົດສິນມານີ້ ພາກັນມາຟັງເທດ ໃຫ້ໄດ້ຄວາມເຂົ້າໃຈເພີ່ມເຕີມຂຶ້ນມາ ນະ. ແລ້ວຍັງຊິມີການໜຶ່ງບໍ່ໃຫ້ກິນເຂົ້າເຢັນ ເປັນຫຍັງ? ມັນເປັນໂທດຊັ້ນບໍ? ເປັນຢູ່. ຄັນມາຮັກສາສິນນະເປັນໂທດດອກ ຄັນກິນເຂົ້າເຢັນ ເປັນຫຍັງ? ໂຍມ ກິນຫຼາຍມັນກໍນັ່ງຊິໄດ້ຊັ້ນບໍ? ເຄີຍກິນເຂົ້າອີ່ມເທື່ອບໍ່? ພໍ່ແມ່ອອກເຮົາ ກິນເຂົ້າອີ່ມໆ ເຈ້ຍໝາກສູບຢາຈັ່ງໃດ ມັນແມ່ນນອນບໍ? ນັ້ນ ມັນຜິດຈັ່ງຊັ້ນແຫຼະ ມັນຜິດຢາກນອນ. ເພິ່ນໃຫ້ນັ່ງພາວະນາ ວັນພະນີ້ ໃຫ້ມັນເບົາ ຄວາມເຮົານອນໃຫ້ມັນໜ້ອຍ ແນ່ ມັນຜິດບ່ອນນີ້. ລາງຄົນຊິເຂົ້າໃຈວ່າ ໂອ້ຍ ກິນເຂົ້າມັນຊິບາບຢູ່ບໍ່? ບາບ ຫຍັງຊິບໍ່ບາບ? ກິນຫຼາຍໆ ມັນບາບໂລດແລ້ວ ຮາກອອກພຸ້ນຕົວະ ຊິວ່າບໍ່ບາບບໍ? ເຂົ້າຕົວ ຕົວກິນມັນຊິບາບບໍ? ນັ້ນນະບາບ ສອງທີດຽວ ເອົາ ເອົາມາກິນ ມາເຂົ້າທີ່ໃຜໃຫຍ່ມາກິນ ຢູ່ໃຫ້ຜູ້ອື່ນກິນນຳ ກິນເຂົ້າເຈົ້າຂອງຫັ້ນລະ ກິນ ກິນມັນເຫຼືອອີ່ມພຸ້ນ ກໍບາບໂລດລະມື້ນີ້. ມັນເປັນຫຍັງມັນຊິບໍ່ບາບ? ລາງຄົນມາຖຽງກໍມີໄດ໋ ເອົາແມ່ເພິ່ນມາບວດກໍ ຫ້ວຍ ກິນເຂົ້າກໍຊິບາບຕົວະ ບາບ ຕ້ອງມາທີ່ກິນ ກິນເຂົ້າເຈົ້າຂອງກໍຊິບາບ ກິນເອົາມາກິນ ມາກິນໃຫຍ່ ກິນເບິດຜູ້ດຽວ ກິນຮາກເອົາດຽວນີ້ ມັນບາບດຽວນີ້ນະ ລອງໆ ເມື່ອກີ້ ແນວບໍ່ຮູ້ຈັກຈັ່ງຊັ້ນເດ ເຮົາ ນັ້ນ ປະແປ້ງແຕ່ງຕົວ ຟັງລຳຟັງຟ້ອນກໍບາບຢູ່ ບາບ ມັນມ່ວນ ໃຈມັນລ້າ ມັນເດີງ ນັ່ງມັນກໍບໍ່ໄດ້ ຈິດມັນບໍ່ສະຫງົບ ມັນບໍ່ເປັນສະມາທິ ມັນກໍບາບ ນີ້ ຊິວ່າຈັ່ງໃດ? ນອນຂອງອ່ອນ ຂອງນວນ ຂອງນິ້ມ ຂອງນວນ ອັນໃຫຍ່ ອັນສູງກໍບາບ ບໍ່ບາບ ມັນສະບາຍໂພດ ມັນຊິພາວະນາໄດ້ບໍ່ຫັ້ນ? ຫັນໃຈພໍສອງສາມບ່ອນກໍນອນຫຼັບ ອິດຊິດີຕອນນັ້ນມັນອ່ອນ ນັ້ນ ມັນບາບຈັ່ງຊັ້ນ ຄົນບໍ່ຮູ້ຈັກບາບ ຊິບາບປານໃດ ນອນຟູກນີ້ ເພາະວ່າມີແຕ່ມັນສະບາຍຕົວະ ປະແປ້ງແຕ່ງຕົວ ມັນບາບປານໃດ ມີແຕ່ມັນສະອາດຕົວະ ນີ້ ກິນເຂົ້ານີ້ ມີແຕ່ມັນມີແຮງຕົວະ ມັນບາບປານໃດ ເພາະວ່າຄົນຂີ້ຊົ່ວມັນຫາບາບບໍ່ເຫັນນະ ເພາະມັນໃຈບໍ່ຮູ້ຈັກບາບ ມັນບໍ່ຮູ້ຈັກບາບຈັກບຸນ ມັນຫາບາບບໍ່ເຫັນ. ລອງເບິ່ງຊິ ມັນບາບ ມັນບາບສະເພາະວັນອຸໂບສົດເປັນຫຍັງ ເພາະຈັ່ງມັນຂັດຂ້ອງຈັ່ງຊັ້ນ. ນີ້ແຫຼະ ຜູ້ທີ່ມີປັນຍາໃຫ້ຫາ ໃຫ້ພາວະນາ. ລາງຄົນໜ້ອຍໆໜຶ່ງເມືອບ້ານ ເຂົາວ່າ ໂອ້ຍ ມາເຂົ້າວັດເຂົ້າວາແຕ່ນ້ອຍແຕ່ໜຸ່ມແທ້ ຕາຍໄວຕົວະ ຢ້ານກໍມີ ຂີ້ຊົ່ວນະ. ຫ້ວຍ ກິນເຂົ້າ ເຂົ້າທີ່ບໍ່ຈັ່ງກິນ ຫຼືກິນມາແຕ່ນ້ອຍບໍ່ ເຂົ້າ ຫຼືກິນຈັ່ງໃດ? ຫື? ຫຼືກິນບັດເຖົ້າຫົວງອກທີ່ບໍ່ຍັງກິນນະ? ມາກິນມາແຕ່ນ້ອຍແທ້ເຂົ້ານັ້ນ ບໍ່ຢ້ານມັນໃຫຍ່ບໍ່? ນັ້ນ ສາລະພັດສາລະພາ ແຕ່ມັນຊິເລື່ອງຊິເວົ້າແນວຄົນຫຼົງນັ້ນ ເພິ່ນຈຶ່ງວ່າພະພຸດທະເຈົ້າເປັນປະທານ ໃຫ້ເຖິງພະພຸດ ໃຫ້ເຖິງພະທຳ ໃຫ້ເຖິງພະສົງ. ພະພຸດ ພະທຳ ພະສົງ ເພິ່ນສອນແນ່ສອນຈິງ ສອນແນ່ນອນ ເພິ່ນບໍ່ຄືກັນ ບໍ່ກັບກອກ. ບໍ່ແມ່ນມື້ນີ້ຖືກກັນ ມື້ອື່ນຜິດກັນ ເພິ່ນເວົ້າຈັ່ງໃດ ພຸດ ພະທຳ ສົງ ກົມກັນໄປຢູ່ເຊົາເທື່ອ. ເຮົານີ້ຄິດໄປທົ່ວທີບທົ່ວແດນແທ້ມື້ນີ້ນະ. ຖ້າເຖົ້າສາກ່ອນຈະເຂົ້າວັດ ແນ່ ຊິຕົວະໃຫ້ເຮົາດ່າໄດ້ບາດ ຊິຕົວະໃຫ້ເຮົາດ່າໄດ້. ບັດຊາຊິເຖົ້າເຮັດຈັ່ງໃດ? ເປັນສີ່ເປັນຫ້າຈຶ່ງກ່ຽວເຂົ້າ ມັນຂອບບໍ່ໄດ້ຫັ້ນ ເຮັດຈັ່ງໃດ? ຂາເປັນປາດຸງກ່ອນເນຍ ຕາເປັນຮຸ່ງກ່ອນ ຫູໜວກກ່ອນແລ້ວ ນັ້ນ ເຂົາຊິຕົວະໃຫ້ຕາຍເລີຍ ບໍ່ຮູ້ຈັກເລື່ອງເດ້ຫັ້ນ ນັ້ນ ມັນກະສູ້ຕື່ນເດິກລູກເຕົ້າບໍ່ໄດ້ແລ້ວ ຊິເຮັດຈັ່ງໃດ? ຄັນລາວຕື່ນເດິກໆ ຕື່ນແຕ່ເຊົ້ານີ້ ວຽກຫຼາຍ ງານຫຼາຍ ຟອງສາຍ